YouTube Maha Channel မှာတင်ဆက်ထားသောဗီဒီယိုဇာတ်ကားတစ်ခုလုံးကိုဖြစ်စေတစ်စိတ်တည်းတည်းသာဖြစ်စေကူယူခြင်းအခွေပွားခြင်းနဲ့မြေတီဆိုရှယ်မီဒီယာပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးအနက်တားမြစ်ထားပါရခင်ဗျာကူယူဖော်ပြခဲ့ပါကစက်တွေဥပဒေပုံမှ66ကြောက်ခါငယ်အရာဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှ33ခါဝေးအရာဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်အုံနဲ့ထပ်မပေါ်တော့ထောင်တယ်နဲ့ငွေတန်330နှစ်ရက်လုံးဖြစ်ကြတဲ့နိုင်ကြောင်းအတိပေးအပ်ပါရခင်ဗျာတရံတွင်းရေပက်တာစိတ်မစိုးအောင်လေဗျာရှင်းနာလုံးနေတယ်နော်ပါဖွဲရတယ်ခဲ့သမီးမြင်မြလုံးမပါဘူးလားဒီမှာဥပုပ်သွားဆောင်လို့လေဥပုပ်တဲကိုရင်းနဲ့မပက်ရောက်ဆိုနေနားမလဲဘူးလားဟမ်နားတော့နားလဲပါဗျာဒါပေမဲ့အမအရင်လာဟဲ့တမီရင်ချင်းမို့မရှိဘူးမရိုင်းလို့အကြည့်ရဗုဒ္ဓဘာသာမဟုတ်ဘူးလားရေဆိုလို့တီလာရင်ဘလောက်အနောက်ရှက်ဖြစ်လဲနင်မသိဘူးလားကဲလာပါတမီရေလာပါတီလာတွေကျိုးပုံနေမလားတမီလေးလားလာကျန်ဆိုတော့ဘလောက်ရှက်မှာတမီပြောတာပေါ့မေရဲ့သူများအနောက်ရှက်မဖြစ်အောင်လို့ဖိင်းသိမ့်နေရမှာပေါ့ဘင်းတို့လေဘယ်ကြမ်းဆုံးမသိရဟာဟာဟာတော့တော့ဆုံးခမရကြဘလို့လုံးလိုက်တာလဲကျွန်တော်လည်းဥပုပ်ဆောင်မလို့ဗျမသိဘူးလေလဲဘေးမှာစကတ်ထားလို့ဥပုပ်တရားเนี่ยရေပတ်တယ်လို့ဗျမကြုံဘူးပါဥပုပ်တရားရေမပတ်ရဘူးဘသူကပြောထားလို့လဲကြီးကြီးတည်တည်ရှင်သမီးတားရေတော့တောင်းမှာလားမင်းမမတောင်းမှာမင်းရေမပတ်ခံခြင်းဥစ္စာရင်ပြန်ပြောလို့ပေါ့သမီးခက်တော့ပါပဲသွားမလို့လားဟုတ်မလားမမလိုက်တော့လေငါနင်တို့စာကိုမုံပြန်ထားလိုက်မယ်နင်ချောစုခေါ်ပြီးရလာခဲ့အေးပါအေးငါသွားမလားအမြဲပြန်လာတော့နင်တို့ငါသွားလိုက်မလားအေးသွားမေးမေးသွားလိုက်တယ်ချင်းမေးပြောစရာရှိလားမေးဟာပြောမလို့လေမေးနော်နီးကအခုမှ10တန်းအောင်တာတမီးယောက်ျားပေးစားဖို့တော့မပြောနဲ့ဟမ်မေးကအဲ့ဒီစာကိုပြောမလို့တမီးရဲ့ဟမ်မေးတကယ်ကြီးပြောနေရလားဟောတမီးကနောက်နေချင်နေတာတကယ်ပြောတာတမီးရဲ့မမေကလေတမီးကိုအိမ်အောင်ချပေးဖို့အစီအစဉ်ရှိတယ်။ဟာမေကလည်းမဖြစ်နိုင်ပါဘူးမဖြစ်သင့်ပါဘူးတမီးကခုမှခလေးပဲရှိသေးတယ်အကြောင်းလည်းမပြီးသေးဘဲနဲ့မယူဘူး။ဩတမီးကလည်းကွယ်အခုချက်ချင်းကြီးတော့မဟုတ်ဘူးလေ။မမေပဲအစီအစဉ်ရှိရဆိုခုနကပြောတော့အေးတမီးငငယ်လေးတွေကစီစဉ်ထားတာ။ဒါပေမဲ့တမီးမမေကိုဂတိတစ်ခုတော့ပေးရမယ်။ဘာဂတိလဲ။တက္ကသိုလ်တက်တဲ့ချိန်မှာချစ်သူရည်စားမထားပါဘူးဆိုတဲ့ဂတိအခုချက်ချင်းမယူရအောင်ဆိုရင်တော့ဂတိပေးနိုင်တယ်။ဒါပေမဲ့ပေးစားမဲ့သူဘယ်သူလဲဆိုတာအရင်ပြောပြ။အဲ့တော့ပြောလို့မဖြစ်ဘူးတမီးရဲ့။မမေပြောနိုင်တာကတော့တမီးစိတ်ရောကိုယ်မပင်ပန်းစေရအောင်ဟုတ်ပလား။မမေကိုရှုံ့နှံမလား။ဟင်?ကဲလာပါ။တမီးတငယ်ချင်းတွေကိုမူကြည့်ဖို့အစီအစဉ်လုပ်အောင်မယ်လေ။လာထ။ထ။လာ။မမမြတ်အခုရောက်လာတဲ့ကျမတမီးပါ။ပညာရေးကိစ္စအတွက်ကျမကိုစားကူညီပေးစီလိုပါတယ်။မကြခင်ကျမလာခဲ့ပါဦးမယ်။ခင်ခင်ထက်မေဒီစာတုံးနဲ့နဲ့ပြည့်စုံပါမလား။တမီးကိုမမေကတနေ့တစ်ချင်းကိုလွှတ်တာလေ။မယုံကြည်ရပဲလွှတ်ပါမလားတမီးရဲ့။မင်းရလေလေအဆောင်မှာထားလိုက်ပြီရော။မမေလည်းစဉ်းစားပါသေးတယ်။ဒါပေမဲ့မမတို့ဘက်ကတမီးကိုဝမ်းပန်းတတနဲ့ကြိုဆိုကြတာလေ။ပြီးတော့တမီးတွေ့လဲပို့ပြီးလုံခြုံတာပေါ့တမီးရဲ့။မင်းနော်ဆွေမျိုးနှီးသက်ဆိုပေမဲ့အချိုးမပြေရင်တော့တမီးအဆောင်ပြောင်းနေမှာပဲအေးပါအဆင်မပြေရင်မမေကိုဖုန်းဆက်ပေါ့ဒါပေမဲ့တမီးအဆင်ပြေမှာပါတမီးကိုမမတို့ကလာကြိုလိုက်မယ်ပြီးတော့ဘာဖြစ်လို့လဲ
သူတို့ဘက်ကတမီးကိုဆက်သွယ်လာလိမ့်မယ်ဟမ်ဘယ်သူကဆက်သွယ်ပါလိမ့်မယ်သူတို့ဆိုတာတမီးကိုမိမိစီကတောင်းထားတဲ့လူတွေလေဟမ်ဘာလဲသူတို့ကတမီးကိုလာလေးလာမယ်ဆိုတဲ့တဘောလားဆိုပါတော့တမီးရဲ့မင်းနော်လေးလာမယ်ဆိုပြီးတော့တမီးနောက်က share လုပ်လိုက်နေတော့ sorry ပဲတမီးကအခုမှလွတ်လွတ်လပ်နေနေတာအေးပါတမီးလွတ်လွတ်လပ်နေရမှာပါဒါပေမဲ့မမေဆန္ဒကိုတော့ဖြည့်ဆည်းပေးရမယ်နော်။ကဲအိစာလေးကိုတေချာသိမ်းပြီးတော့သမီးစီစဉ်ညာရှိရတဲ့စီစဉ်ဝတ်တွေပါထည့်တော့နော်။မမေအာမခနိုင်တာတခုကတော့အဲ့ဒီအိမ်မှာသမီးမျက်နှာမငယ်ရဘူးဆိုတာပဲ那么呀，谢谢的。那么，别说我学习了。谢谢。第二道嘞，俺的故意里面呀，屋内环境呢是你多出米点呢，喏。第二个道，俺的也故意里面呀，屋拉样呢多爱练呢。好，对呀，我打完了先。给，我不干多米，第二道姨妈出面吃的。နော်ကိုဖိုးတောင်အတီတို့မှာကားမောင်းနေအာတမီးလေးလိုအပ်တာရှင်သူတို့အားလုံးခိုင်းလို့ရတယ်အမနာနဲ့နော်ဟုတ်ကဲ့ပါရှင်အော်တမီးခင်ခင်အောင်မမလိုက်သေးလဲမမေကတော့လင်းလင်းမမနေဖို့ပဲမလိုက်ပါရဲ့အန်တီဒါပေမဲ့အန်တီနဲ့တမီးဘာတော်လဲဆိုတော့မပြောလိုက်ဘူးဟိုအန်တီနဲ့တမီးเนี่ยဆွေမျိုးတော်လားယင်တမီးကသိပ်ပွင့်လင်းတာပဲကိုသိချင်တော့တခါတည်းအန်တီကိုဒဲမိလိုက်တာပဲဒီမှာတမီးအန်တီတခုမိမယ်လောကကြီးမှာတယောက်နဲ့တယောက်အသက်ပေးပြီးချစ်နေကြတဲ့လူတွေကဆွေမျိုးတော်လိုချစ်နေကြတာလားယအဆိုအန်တီနဲ့တမီးကအမျိုးမတော်ဘူးပေါ့တမီးရေဆွေမျိုးတော်တာမတော်တာလည်းလေတမီးဒီအိမ်မှာမိသားစုတယောက်လိုနေခွင့်ရဖို့အဓိကမဟုတ်ဘူးလားแกเนี่ยตามไปมั้ยล่ะกูอยู่ตั้วเสร็จสิกูตั้วแล้วอ๋อโอเคโอเคกูอีอ๋อกูรู้อยู่แล้วตั้วเสร็จสิเนาะก้าวมาพี่กูอีก้าวมีแอนดี้ตะมิดที่ไอ้มานี่อ่ะโหซอซออันดีรัวก็ติยอติยะล่ะเอ้อติบาเด้ตะมี้บ่ผิดหลุเลยบ่ผิดบ่าวตะมี้ติเจินบ่บ่าวเจม้าลิจี้ได้หลุบ่ติเป็นเน่บ่ามาหลุบ่หลุบ่พี่รอลิโอ้อันดีอะติมาเงินซงลิเงินซงซอรออ้าลงอะติไปมาหลุดาตะมี้เอ้อดอมี้ชินล่ะซิซี้ปิซี้โอ้เนี่ยตะชะทาไปไล่ซิซี้โอ้แลคันละเปียไปไล่เนาะโอเคบ่าวมาอีอ๋อตะมี้ชินฉันเนี่ยไม่ซินเลยอ๋อเนาะโหตอจาคุยลุฉิงเนี่ยจုံมุษิงตะมี้คุยไก่คันเนี่ยเอามั้ยคุยบ่ผิดหรอกตะมี้ตะมี้อ่ะคุยจอกหรอล่ะเอออะไรซะเนาะลิตะมี้ฉันเนี่ยเราซินเพียงมาไม่รู้หรอกอะนี่ญีอ่ะเปี้ยงนี่มั้ยကိုကြီးကလုံးဝမကြည်နဲ့ဘူးဧည့်သည်ဆိုပေမဲ့တင်းနေနေပြန်တော့မှမဟုတ်ပဲကိုကြီးရေပြန်ပြန်မပြန်ပြန်ဧည့်သည်ဟာဧည့်သည်ပဲဒီမှာသူ့ကိုဒီလောက်ထိနေရာပေးစရာအကြောင်းမှမရှိအပေါ်ထက်မှာထားရအောင်အထိပဲရှိနေစမောဒီကောင်မကြီးကဘာသူမလို့ညီကအခွင့်အရေးပေးဩမြတ်ရဲ့အချစ်ဆုံးတငယ်ချင်းမဟုတ်လို့ပါသူ့ရဲ့သမီးလေးပါအမေတစ်ခုသမီးတစ်ခုဘာစရာမှရှုပ်စရာမရှိမတမိုးနှင်းဆက်မိုးနှင်းဆက်မှာဒီလောက်လူတွေများတာပဲတစိမ့်မှဝင်လာတာငါသဘောမကျဘူးအခုဒီကိစ္စကိုလာရောက်ကြည့်ဦးတည်ပြပြီအော်အခုကြီးရေဧည့်သည်တယောက်လက်ခံမှုတွေဒီလောက်တော့လူလို့လားဟာလူတာပေါ့ဒါသားလျံစဲမှာမဟုတ်လားဇီးရမလို့လာခုန်ထားတာပေါ့ဦးကြီးရေမြတ်ဧည့်သည်တို့ကမြတ်တော်ဝင်ရှိပါလေဟုတ်အဲ့ဒီလူလားအခုမြတ်က
အရွယ်ချင်းတူလာလို့ဘုံရုံနဲ့ပခုံးချင်းရှင်လာသူမြတ်ဘာလုပ်လဲဘာတွေကြံစီတယ်ဆိုတာဘုံရုံတိုင်နေတော့လို့အကိုကြီးတို့ညီကိုနဲ့ကိုသွေးမတော်သားမဆက်ဆိုပြီးပတ်မမှတ်တော့ဒီကိစ္စလာနေတော့ကိုကြီးမြတ်ကိုဒီစကားမျိုးမပြောသင့်ပါဘူးအရေးမပါတော့တဲ့ကိစ္စမျိုးမြတ်ကမပြောခဲ့တာကောင်းပြီအရေးမပါဘူးဆိုလည်းပြီးတာအေးအဲ့ဒီဧည့်သည်ကိုအဲ့ဝမကြည့်ဘူးဆိုပြီးတော့ကိုကြီးတို့အပြစ်မယ်ဟုတ်သားပဲမိဆက်ပေးမှာပေါ့အခုပဲခေါ်လိုက်ပါလားတင်ရဲ့အော်ခီးပတ်လို့နေဒီပါလေအားယူလို့နောက်တော့လည်းတွေ့ကြမှာပါခင်ဗျာနော်တိုင်နဲ့တူနေကြမှာရှင်းမိပါပါမင်းလည်းရပါလေဘာမှမဖြစ်ပါဘူးဒါနဲ့ဒီနေ့ပြင်မသွားဘူးလားခုပဲသွားမလို့တင်ရဲ့ကူကြီးကတမျိုးပဲနော်တမျိုးမဟုတ်ဘူးဟဲ့နှစ်မျိုးသုံးမျိုးဖြစ်နေတာတစိမ့်နေအိမ်မော်ခေါ်တင်တချို့လုပ်ငန်းတွေကိုလိုက်စစ်တချို့လုပ်ငန်းတွေကိုဖြုတ်ပြစ်နေမတ်ချူမြက်ကတော်တော်လဲတယ်နော်ဘလောက်လဲလဲပါကြီး तू ကကိုနေကိုငဲကြောက်ပေးရကြော်လို့မရဘူးပြီးတော့လုပ်ငန်းတွေအားလုံးကလည်းကိုနေရှိမှဖြစ်မှာပဲရှော့မတွက်နဲ့မတ်ချူရရနာစိန်ကြောက်ဆိုရင်မြက်မပိုင်မပြီးဘူးနော်မနေ့ကဆိုရင်ကြည့်လိုက်စမ်းနာယီပိုင်းလေးအတွင်းမှာပိန်း90လောက်ခိုင်သွားတာဟာဒါဆိုဒါဒီငွေတော့နိုင်မီတော့ဘောအဲ့ဒါကြောင့် तू ကတို့ကိုနေစရာမရှိအောင်လုပ်နေတာဗောရှန့်အာကိုနဲ့တို့ကိုပတ်ထုတ်မယ်ဆိုလို့ရှိရင်မြက်မှားတော့မှာဗောရှန့်စီးဝါးရေးလောကကိုလုံးဝစိတ်ဝင်စားတာမဟုတ်ဘူးသူ့ရဲ့စေးပညာနဲ့ဘွဲ့ရီဘိုးပဲ तू ကစိတ်ဝင်စားတာကိုရှန့်အရန်တော်တာပဲနော်กูชันอ่ะต่อเลยต่อเลยคั่นเลยคั่นเลยพี่รอมุ้งทิ้งเสร็จเองอยู่อมวยสักคันมาก็เลยมาไล่กะกูชันไข่เนี่ยล่ะจริงอ่ะกูเนี่ยกะลีสักคําไม่รู้นี่นะนี่ก็กะลีฮะล่ะเดี๋ยวชาจิบอ๋อกะลีล่ะก็เก็บอ่ะกาแฟตักมาก็ตักอย่างนั้นมาဟုတ်တယ်กูนี่ပြောတယ်လို့ပဲသမီးနှစ်ယောက်မွေးထားတာအကွက်ပဲရှန်နဲ့သမီးတစ်ယောက်ယောက်ကိုလက်ခတ်ပေးလိုက်ရင်မိုးနှင်းဆက်အိမ်ကြီးရတရားမလိုက်နဲ့မနေဆိုရလားအန်ဒီပြပြထားလို့သိပြီပါဘီတမီလာလေးဘာစားမလဲထိုင်အော်အန်ဒီဟိုထမင်းကျက်လေးရှိရင်ကြော်ပေးပါလားထမင်းကျက်ဆိုတာညကျန်တဲ့ထမင်းပြောရလားဟုတ်တယ်လေထမင်းကျက်ကိုကြောက်ဥကြော်လေးနဲ့စားရင်သိစားလို့ကောင်းတာတမီရဲ့ဒီအိမ်မကလေထမင်းညာဟင်းညာဆိုအိုးရမှာမထားတခါတည်းပုံပြစ်တာနှမျိုးစရာတမီစားကျင်နေဆိုရင်ဒေါ်ကြီးထမင်းကူလေးကြော်ပေးမယ်လေဟောအဲ့လောက်ထိချိန်ပေးကြလားသွားကျမတို့တော့နောက်တော့ကြိုသူအဲ့လောက်ထိထမင်းချမ်းကြိုက်နေရဆိုရင်လေနောက်နေ့ကြရင်ဒေါ်မြင့်တို့ရဲ့စားခြင်းစားချက်လေးကိုသုံးမဖြစ်နဲ့သူ့အတွက်ချမ်းသာလားအမေကတော့တိတ်တဘောကောင်းတာပဲနော်ကြည်ရအမေကလည်းအရန်ကိုအလိုလိုက်ထားတဲ့ပုံပဲစီးဆိုလေစီးမေရဲ့ရိုက်ကိုခဏခဏခံရတာသူများကိုဆဲတာဆိုတာမှကြမ်းတာမဟုတ်ဘူးသူများနဝင်မချောင်ပြောတာလေဆဲရတယ်အတူတူပဲလေအပြောမတတ်တော့ဆဲတယ်ဆိုတာမျိုးပေါ့တစ်ခါကဆိုလေဘေးငါကောင်မလေးကိုကြွေးကြင်လာနဲ့ဟဲ့ငါ့ငါဟင်းနေကြံနေရယ်စားအောင်မလားမစားရင်ပြစ်လိုက်ရမှာနော်လို့ပြောတော့လေမင်းမြစီးကောင်ခောက်လိုက်တာဆက်တက်နေနဲ့ပြစ်တယ်လို့ပဲသိလားနားလုံးလုံးမျက်ရည်အောင်ကြားရတယ်ပြီးတော့လည်းလေဘိုက်ခတ်ကိုလိန်ဆွဲလိုက်တာအယမ်းမဲသိလားအဲ့လောက်တောင်ရမ်းရလားတဲ့ကိုကပေးရတယ်ဆိုပြီးအပေါ်စီကမပြောရဘူးတဲ့ပိုလို့တွန်ပြစ်ရတယ်ဆိုတာအဲ့ဒီအိမ်ကမင်းကလေးရဲ့စီကတ်မရှိတာကိုပြတာပဲတဲ့ပေးရခြင်းအတူတူခွေပေးဝက်ပေးပြီးတော့ငရေလေးကြည့်တယ်
သိခါလဲကြရဲပြောလိုက်တာမှစုံးနေတာပဲတိလာဆက်စီလေရှင်မင်းရဲ့လေးတဲ့မှာရှောက်တာအဲ့ရှင်ကိုစော့ပါလားအော်စော့ရတာမဟုတ်ပါဘူးမင်းမရလဲမှားလိုက်တည်းရဲ့တိလာအဲ့ရှင်ရဲ့မျက်နှာကိုကြည့်ရမယ်တဲ့မစော့ကားတာဘူးတဲ့ပြီးတော့လဲလေအဲ့တဲ့ကိုလဲလေးလေးဆက်ဆာနဲ့ဆက်ဆန်ရမယ်တဲ့ထုနှက်ပြီးတော့စုံးမထားတာအမတို့အားကြလိုက်တာအမတို့ကတော်တော်အလိုလိုက်ခံထားတာပဲနော်စိတ်တော့မရှိနဲ့နော်တော်ပြီတော့ချက်စီလေနင်ဒီအိမ်ကနေပြီးပညာကောင်းကောင်းသင်ချင်တယ်ဆိုရင်နင်ပစ္စဘာကိုပိတ်ထားဖို့လိုနေမယ်ပြီးတော့နင်အေရှင်ကိုတက်လေးတစ်စားဆက်ဆံမှုတို့ရတော့ဟုတ်ကဲ့ပါစီရလေအဆအဆမှနေလို့ဒီလားအာအန်တီကအတင်းခေါ်ထားတယ်လာနေရတာစီရမဟုတ်မခံဆိုတော့မင်းများစိတ်မချလို့လေလीအာအမတို့အစ်မဖေရှင်ပြောနော်စီရနေတတ်ပါတယ်ရစီလင်းဆိုတာမိမိကအလကားပေးထားတဲ့နာမည်မဟုတ်ဘူးကို့ကိုစော်ကားလို့ကတော့ရစီလက်တလို့အုတ်ထက်ပြလိုက်မှာပဲဟွန်းဖြစ်ခဲ့တဲ့ကိစ္စအရွတ်တမီးကိုခွန့်လို့ပါတယ်တမီးကတမီးကိုမဟုတ်တာပြောညီမခံတတ်လို့ပါတော်မြင့်ပြောပြလို့ဒီကိစ္စအတိအားလုံးသိပြီပါပြီခုကိစ္စမှာတမီးရဲ့ယူသားမှုကိုစော်ကားထိပါလာတာဆိုတော့အန်ဒီကတော့စော်ကားလာတဲ့လူလူနင်းလို့တတ်မှတ်တယ်တမီးလည်းရိုင်းတလို့ဖြစ်သွားပါတယ်အန်ဒီဖြစ်ပြီးတာတွေပြီးပါစီတော့တမီးရဲ့ဒါပေမဲ့တခုတော့ရှိတယ်နော်သမီးကိုခွင့်လွှတ်ပေးလိုက်လို့ရောက်တက်ပြီးမထီလေးစားတော့မဆက်ဆံအောင်နော်သမီးအဲ့လိုမျိုးမဟုတ်ပါဘူးဝန်ဒီသမီးကိုအန်တီယုံပါတယ်သမီးဒီအိမ်မှာလွတ်လွတ်လပ်လပ်နေပါသမီးကိုပုတ်ခတ်လိုက်ကာကွယ်ပါအေးသမီးကအန်တီဧည့်သည်ဖြစ်တဲ့အတွက်မျက်နှာငယ်စရာဘာအကြောင်းမှမရှိဘူးအဲ့ဒါသမီးနားလည်တာနော်သမီးအခုသမီးစီစဉ်ထားတဲ့အတိုင်းကြောင်တက်လာပြီဆိုလို့ရှိရင်လေသူတို့စီကဒီလိုလေတာမျိုးတွေဒီလိုဆက်ဆံမှုမျိုးတွေရှိလာအောင်မှာပဲအဲ့ဒါတွေကိုသမီးဘာမှခရုစိုက်နေနဲ့နော်ဟုတ်ကဲ့ပါတယ်သမီးဘက်ကစပြီးတော့သူတို့အနောက်ရှက်မဖြစ်စေရပါဘူးသမီးကတိပေးပါတယ်အေးပါကွအေးပါကဲခုကြောင်တက်ဖို့အဆင်သင့်ဖြစ်ပြီလားဟုတ်ကဲ့จำได้บีဆိုလို့ရှိရင်လေပုံဝင်ဒီတွေ့မလုံနဲ့เนาะအချိန်မမှန်သွားအချိန်မမှန်ပြန်လာခဲ့။တမီးသွားခြင်းနဲ့စီကိုအန်တီကိုယ်တိုင်လိုက်ပို့ပေးမယ်။ဟုတ်ပြီလား။ဟုတ်ကဲ့မီးเจ้ามาสินပြီးရဲ့လားပြီးပါရဲ့အန်ဒီရဲ့တမီးလေเจ้ามาတငယ်ချင်းအစ်စ်တွေတောင်ရခဲ့ပြီဟုတ်လားအန်ဒီတမီးဘာကူလို့ပြရအောင်မလဲမကူပါနဲ့တမီးရဲ့နောက်မှာကူဟုတ်လားကျေးဇူးတင်ဘာဖြစ်လို့လဲအန်ဒီရလဲဟောဟိုအခုချိန်ကလေဒိုးဒိုးလွတ်ချိန်လေ तू ကလေလူစိမ်းဆိုရင်တယောက်မှအလုပ်မဖြစ်ဘူးတမီးရဲ့အဲ့ဒါကြောင့်ပြောတာဟုတ်လားအန်ဒီတမီးကလေတရေတောင်ကြောက်တာမဟုတ်ဘူးဒါပေမဲ့လေခွေးတော့တအားကြောက်တာတိရအဲ့ဒါအန်ဒီအထဲဝင်တော့မနော်ဟာတော့တော့เนี่ยอะไรกูลิပြောလေบ่ပြောเสียရှိလို့လေမလုံနေဥမ္မူလားမသိပါဘူးကငါ့မြင်နိုင်မြင်နိုင်เนี่ยบ่ပြောเสียရှိတယ်ဆိုတန်းသိနေလို့ล่ะกูลิอ่ะလေစကားတခွန်းပြောတော့မယ်ဆိုထေလုံးငေါ်လုံးနေတယ်ပဲပြောเสียရှိတာဒါပြောစမ်းပါกูลิရဲ့ပြောมาပါပြောมาပါရောင်းမို့ပေးထားတဲ့ကားကိုယူခိုင်းတာဒီကောင်မလေးစီဝင်မလားกูลิရဲ့ဒီကားလေရောင်းဖို့ပေးထားတာကြားလာပြီဘာမှလည်းအကြောင်းမပြန်ဘူးပြန်ပြီးယူထားလိုက်တာအဲ့ဒါစစ်စစ်ရောက်လာနေတိုက်ဆိုင်သွားတာပါထားပါတော့လေဒါမဲ့မြက်ကဒီကောင်မလေးကိုတိတ်ပြီးဦးစားပေးလို့နေကွာအိမ်မော်တက်မှာခေါ်ထားတဲ့ကားကြီးစီးမှုစီစဉ်ပေးတယ်နောက်ထပ်ဘာလုပ်ပေးဦးမှာဟောကိုလေးအဲ့ဒါလေမြက်တငယ်ချင်းကချုပ်တဲ့လွန်းနေတော့လေညာသူ့ကိုကူညီပေးတဲ့သဘောနဲ့လုပ်ပေးတာအေးတခုတော့တည်ပြီးပေးထားမယ်နော်
Siang o, ni lai ni awak dia dia awak ni pizza masu do, zing mingli u, ini pizza je. ยาวเลยฮะยาวเลยกูเลี้ยงดูแลลาจูมรู้กว่าอะไรมาเมียกันเลยลูกดีเปียเมียเลยกูเลี้ยงไปเลยส่วนไหนไอ้มาไม่ส่งอีกแล้วป่ะป่ะใช่ไหมอ๋อแต่เนี่ยเชนผมมาเนี้ยแทนเราเส้นดีเลยครับดีมากเลยใช่เชนไปดูวิพีกันอีกบ่เอาละสู้ว่าเราไม่เอาเลยน้องไม่ทำมันเลยจ้าหน้าไอ้น้องจะมันไม่ใช่สิเฮ้ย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 เฮ้
ก็ใช่อารมณ์มันก็ผ่านไปเลยนี่ก็พอผ่านไปเลยไอ้อารมณ์ก็ผ่านไปกว่าอารมณ์ก็ผ่านไปเลยไอ้ตะมี้รัวเลยกวยขนาดนี้จ้ะบ่ฉันคี้ปั้นละเลยค่ะบ่จั่วเลยตะมี้เนี่ยตู้กูแยกตัวนี่จ้ะแล้วก็ซูจ้ะมาบ่อดิรัวนี่ก็จ้ะเนาะก็มาเลยกวยชื่อหมูเหมียวอ่ะดิสึกเป็นมานาด้วยดิอารมณ์โอเคป่ะอารมณ์จ้ะยิชูละแม้อ้อเมอือจนฟ้องน่ะรู้สิโทรทาไปป่ะนะจนเฉยมีสึกก็ลาแกป่ะเฮ้ ถ้าเลยขยี้ยังไม่ใส่ขนาดที่เพิ่งน้ำมาเอาละกวยถ้าไม่เป็นมาหมอเมย์เลยซี้ล่ะแล้วอุ๊ยยันนี่เฉยมีลาเมย์ลูกกูมาก็ได้ซีซั่น2ทาขึ้นแล้วครับบ่าวอีหอบบ่าวโอเคกูชูละมั้ยนะกูชะกูชะนี่มันเอาไลฟ์ดิชาเปลี่ยนไปทานเนาะอ่ะมาอยู่ชูกันเนี่ยตาวายชันกูอ่ะนี่ไปเนาะกูชะเนาะเอ้ยไปๆๆๆๆกูชะไลฟ์ดูเนี่ยใจคนเปลี่ยนน่ะเรามา ไปดูมาพลาดไม่เหลือหรอกไปดูเซ็งมาเลยหอบ่าวตะมี้เอ้ยชั้นนี่อลุกกูลีซ้าลงกูหลุบไปกูเว้ยดิบ่ะยะล่ะครับอ๋อชั้นตะมี้กูด้วยด่ามาแล้วตะมี้เอ้ยดีด้านนี่หลุล้มมาไม่ผิดหรอกกูเฮาแต่กูนี่ชั้นเนี่ยไล่ดูเล็ดแทบพูด้วยกูนี่ตัวเองมันได้หรอดิ ฉันเล่นไงเนี่ยเปียงนี่เลยเล็ดแทบพูด้วยบ่าวซ่องเลยอ่ะเนี่ยน้องสิเสร็จไล่ดอกดิอ๋อแม่หนูเปล่าโหลลวยไล่จ้ะซึ้งซ่าดีเลยบ่บ่าดิเนี่ยซึ้งซ่าจ๋าสิได้รู้เด้มาเหมี่ยวแล้วเปล่าทาพี่ตาหาเว้ยฮะดูอ่ะตะมี้ชินพี่รู้อมวยกิษาได้สิดิอะติ้งตั้วพี่ไต่ต้อนนี่เลยสิรู้ชินดูอมวยแม่ตะรู้เทนตั้วออกมาบ่กว่าหึชินเอามาแม่หลุล่ะดีอมเย็นลูกดีชုံทุ่งแก่น่ะเว้ยอุษาเผ็ดชิ้นเผ็ดก
ုးပါဘူးအေးမြက်ကတို့ပေါ်မှာအရင်လိုမောင်နှမစိတ်ထားတော့တာပေါ့ကွာလာရောင်တော့မသူစီဝါကြီးသူလုံနေလို့ဘာမှဝင်မပြောပဲနေကျွန်တော်လာပြောတော့ကျွန်တော်ခံမှာမဟုတ်ဘူးငါဒီအိမ်မှာစီဝါကြီးအားလုံးကိုလုံနေတော့သူကစီးရင်စီတွေပါလေခေါ်ပြီးတော့လုပ်ငန်းတိုးမယ်ဖြုတ်မယ်လုပ်တယ်တန်ခေါက်မလေးစားလုပ်တာပေါ့ကွာရှင်းနေရတယ်အဲ့ဒါရှင်းခံနေတာကိုဟာမခံလို့ရမလားကွာ तू ကတမီးရင်ငါတို့ကမွေးစားသားတယ်တမီးအရင်ဆိုပေမဲ့အကိုကြီးတို့လက်ပေါ်မှာကြီးအကိုကြီးတို့ပဲထိန်းချောင်းခဲ့တာမလားအကိုကြီးတို့ဩစာတော့နည်းနည်းတော့ညောင်းအောင်ပါပေါ့ဟုတ်တခုတော့ရှိတယ်ကွာလုပ်ငန်းတခုဦးစီးပြီးလုပ်တယ်ဆိုတာလွယ်တော့မလွယ်ဘူးလေအဲ့တော့မြက်ဘာမှမလုပ်သေးခင်မှာဟိုရှမ်းနဲ့တမီးကိုပေးစားလိုက်မှာကွာဟုတ်တယ်ရှမ်းကစီးပွားရေးကိုစိတ်ဝင်စားတာမဟုတ်ဘူးလာရင်နဲ့လက်ထပ်ပြီးတာနဲ့မိုးနှင်းဆက်ရဲ့အမွေတွေအားလုံးခုဟာပဲဖြစ်သွားမှာပေါ့အဲ့ဒါဆိုငါတို့ကဘာလုပ်ရမှာလဲမင်းဆိုလိုတာသူတို့နှစ်ယောက်အမြန်ဆုံးလက်ထပ်ပြအောင်လို့အလွယ်လေးပါကိုနေရေတမိုးအောင်တိမ်ထဲမှာနေကြတာတခန်းနဲ့တွင်ပြီးအပိုင်ဖမ်းလိုက်အောင်ပဲပေါ့အာအဲ့ဒါတော့မဖြစ်ဘူးနဲ့တည်းရှောင်းလို့ရှော့မတွေ့
Siang itu lelai ni panas aku dah malu. Siang ni ni demi u senyum ni dia soalnya demi u bawa. Gua. Siang tu orang ini senyum ni mana? Siang demi a siang aku cini dah leh sa. Jiji lah, terus ni aku letak bawa. Ni jangan mahu, gua sanari musuh jangan mana. Sisi sini tika mi sangat jangan mana. Alam tika sisi ni ini cina biro lah, macam kau lah. Ngah jua bawa. Kau milih. Kurang cuma senjata nak tangai men. Senjata kuti tahu aja. Senjata ni dia nilai le, terus ni awal tapu. Cuma season ni nilai le, terus ni awal tapu. Kau bi no? Oh, dah tulis jauh ni lah. อะไรเงาบีเงาบีแล้วชาวเนี่ยมันมีวิโรติกองเงาเลยจนเราดูอย่างนั้นเป็นทั่วไปเลยแกก็ลงเงาเลยคือว่าตาโอเคนะกูตายอ๋อตาตาโอเคสักครั้งเดียวจะชิมจ้องเลยมีแกโทรเลยดูหรอจ้องเลยมีอ๋อไม่รู้มั่วบ่าวไม่มีหูอีนัวตาอยู่เปล่าท่าแกเลยกิสาดกูบ่าพามยาเลยมีอ๋อ ตาเล็ดทับไปบุตัวพ่อดูดาราชีเดียสุรานี่อ๋อไม่มีพามยาเลยหรือจ้าไว้จ้าอะไรมีตาไม่รู้ไม่เนี่ยวิเอ้าตาตรียาอะไรโตมีอะไรอะไรเดียวเนี่ยตาไม่มีพิษาเช่นนี้ไม่มีไม่มีจะเขียนเบี้ยวเนี่ยอืมจะเขียนเบี้ยวอะไรบ่ตาเอ้อท่านเนี่ยตาลายเนี่ยนี่ดูปมอ ลูกตัวเราสิเลยมาเข้าใจเรื่องมีเราไม่มีตัวเราไม่ได้มองหน้าลูกแต่บาร์ดีปูบีตัวเราท่าเสียสิลูเล่ไม่มีเอ้ยว่าไม่มีอะไรตาตัวเราที่จริงเราไม่รับว่าโอ้ไม่มีสิ่งที่ท่าเรือสุราเลยตัวเราเนี่ยไม่เข้าใจอ่ะส่วนเนี่ยประตูเนี่ยเลยไม่เอ้ยตาเราบาร์ดีตัวไม่ไปได้เลยไม่จีเล่เลยเนาะตัวจ้าลูกจีเล่ตัวเราดูเราไปเต็งขันว่าเรื่องไปเรื่องเจ้าขันเนี่ยยาวไหมอะไรเดี๋ยวเราเซ็งมาปูบ้านเนี่ยตาเอ้ย แล้วเราเส้นเนี่ยอะไรเอ้ยแล้วไม่ควรเป่าหูเนาะตั้งชีไปท่าละคุยกันแค่เราเนี่ยเดี๋ยวก็รู้ซะอ๋อนี่อ๋อมาเอาเราเดาหน้าไม่ไปอะมาแล้วลูกเชื่อว่าเลยก็ยังไม่ทำนาลาเดียวเนี่ยไม่แค่แต่ไม่ต้องมีใบพิทอะไรเชื่อว่าใกล้มีตัวดีละอ๋อมันเนี่ยเราชิมมีตัวอะไรเนี่ยดูเลยจะมาเชื่อว่าตุ้ยจ่าเลยดูเลยตุ้ยจ่าเนี่ยมีอ่า ฮัลโหลล่ะอ๋อนี่ฮะเลยอันนี้ไอ้บ่าวเนี่ยเนี่ยเลยป้อนอยู่เลยวะแค่ไปเนี่ยเลยตุ้มยาคุยกันไงเอาเปล่าเนี่ยฮะล่ะที่จะมองไม่สวาลาอีหล่าวะไม่ประตูเลยไปอะไรตีนเย่เอ๋อเขาเดี๋ยวตายเอ๋อไอ้หลานลีไม่ติงเงี้ยจริงเหรอตุ้มีโอ้จำจะพูดได้ยาวหล่าละตอนนี้มันยังไม่ส่งยี่ไรดูตายเอ๋อตอนที่ไรบ่าวชิลเอาหน้าเนี่ยดูเลยตอนอันนี้แม่ยังตาลีสิ่งเสียงเนี่ยตั้มยังแกไม่เอาไปดูเลย
Tiếng gì lên? Cái lũ áo chà bà. À hó, áo chà bì nè ta. Đã khá đây hồ xin hồng đang khỏi đó rồi. Thôi thôi thôi. À, xin em một đoàn, xin em một đoàn. Xin lũ áo mà chào đem một đoàn. Mà lưu mấy áo, khuế cái khả nè thôi. Mà ta khuế yếu bèo nó lên mà nó. À? À lấy. À, khuế yếu bèo mà chào nè. Mẹ. ไอ้วะหมดเลยเปลี่ยนมาเลยไม่รู้ปะสันนี่มันเลยชินอย่างมั้ยเอ๊ะชินมั้ยเนี่ยไอ้เสี่ยวซีตัวอ่านน่ะเนี่ยเสี่ยวอ่านน่ะถูกแล้วเว้ยกว่าตันตระรอนานมาบ่ขนาดนี้เนี่ยอ๋อเนี่ยเสี่ยวบ่หลอกจ้ะดีบ่ดีเสี่ยเอ๊ะชินนี่เลยอุษาโอ้เสี่ยวบ่หลุดเลยตลอดหลานเนาะไอ้มันนี่พี่จ้องล่ะตะๆโกเมียไอ้เสี่ยบ่เสี่ยมีไอ้เสี่ยเสี่ยไอ้เสี่ยบ่ล่ะ นี่จ้ามาก่อปฐมเนี่ยตะกุโจจองตุตาสุดเลยคุณน่ะไอ้มาคุยไล่ลูกโหดอ่ะเบี้ยเนี่ยคุณเองจ้าชื่อเองจ้าบาลีมั่นก็ไม่รู้หรอกอ้าเสียสกะบุงรู้ชื่อเนาะอัจฉิสุดาเนี่ยเมฆงอ่ะซะอะคูเสียบาลีมั่นไม่ติดรู้สุดรอเนี่ยจ้าก็ไม่กว่าแกเสบุงมีสุดแล้วตั้วมั้ยบาลีก็เสียเอ้ยกูเชิญตะลิเสียตะลิงานนี่ก็ดูสาลิสุดรอมั้ย ชิคันตัวเราไม่รู้ล่ะซ้อซี้ตัวเราไม่พอโอเคมั้ยจ่อเว้ยถ้าไม่ตั้วกันไม่คันได้ล่ะแกก็ไม่รู้ปล่อยใส่ชื่อโหลเมียอ๋อพอคลิปมาเลยอ้าวมาเปียงหนีจริงเลยสรว่าคุ้มอยู่ได้ป่ะเมียตัวซ้อซี้ตัวเราแล้วต่อไปเมียเนี่ยจนเราเนี่ยพยายามไม่ผิดหรอกเมียอ๋อป้ามาเลยเปียงหน่าเลยตาเปียงอะไรเมียไม่น้ําเลยเมีย เสียซีเล่นโอ้ตูอ้าวมาหนีจริงเลยสรแก้สคุ้มอยู่ไปไล่ป่ะหลุดเปล่าล่ะเมียตาซิซี้โอจิเมียผิดนี่ล่ะล่ะอะหลุดแล้วไม่บอกเมียหลุดเปล่าเมียอืมตาส่วนตาซิซี้ดีมานี่ล่ะไม่หลุดล่ะป่ะเนาะไม่หลุดล่ะไม่บอกเมียหลุดล่ะไม่ตัวมาสรแล้วป่ะ มิมิรัวตาหลูจีนเนี่ยตบอดุทาได้ตัวชื่อแหละมะล่ะอะเจ้าเอาไว้จ่ายมิรัวหลูจีนเนี่ยหน้าเป็ดมาซูโลคุ้มอยู่ไล่ป่ะหลูเปล่าไม่เยตาซิซี้โอตันยอสินนี่ปู่ตั้วมาซูอีนี่แหละบ่บลูเปล่ามั้ยเนี่ยกำลีอ่ะตลอดละละแท้ๆเมี้ยๆเลยเจ๊เสียอ่ะ ตาแล้วตูเนี่ยตื่อออกมาบาดิผิดนี่มันไม่ดีอูเมดาเมตาอัตแตกอยู่อ่ะตากูตาทิ้งไหนเนี่ยอยู่ยောက်นี่มาพี่อะเจ้าเอาไปจ่ายเมรุซีซั่นทาได้เกษตรเลยเมรุเว้ยญัตน่ะเปียมาอะเจ้าซอซีตันฮ้นซินผัดแต่นี่เนี่ยอ่างตั้วจินน่ะคุ้มอยู่ไล่ป่ะหลุเปล่าตาตาโอ้เมรุตบอดุทาได้เมกลีสุดา สิสิเบจ้ะเมเมตาวดาน้องเนี่ยหมอบอกเนาะตาไม่ยิ้มหมดล่ะถ้าไม่มีกอมมาลีเนี่ยจนเรา ตัดชิ้นกว่าล้มไม่ได้อยู่ล่ะเมียตาเอ๋อยากจะมองไปซิไม่มาประแคตรินสวยเลยสู้ยู้สกาชื่อล่ะเด้จี้มีเงินชีบ่ตาเอ๋อเก๋ๆ
မင်းသားလုံးစိုးမနေနဲ့ဦးစီကန်သွားစရာရှိတယ်သွားနောက်ကြနေဦးမသွားတော့ဘာလို့မင်းသားလုံးစိုးအောင်ဦးမရလဲအော်ဟိုတာစီကန်သွားမလို့နေတူတယ်အဲ့ဒါဆိုရင်သမီးကိုလမ်းညွန်ခေါ်သွားလိုက်ပါကွယ်အော်ကျွန်တော်ကဘဲမမုံစီကန်တန်းသွားမှာနော်နိုင်ကလည်းကိုရှင်သွားမယ်စီကန်ပဲပဲသွားမှာဟာဦးဘာလဲနိုင်ကိုမခေါ်ကြတော့လားမသိဘူးနော်လိုက်ကလိုက်မှာပဲဒါရေခေါ်သွားလိုက်ပါစိတ်ရှည်ရလား။ဟင်။ငါကောင်းမောင်းတဲ့စီစိတ်မရှိလို့ဘယ်ကိုစိတ်ရှည်ရမလဲ။တိမ်လေ။နိုင်ကအလှတွေပြန်နေတော့။နေသားမောင်။နိုင်ကဘာဖြစ်နေလို့လဲ။ဘာဖြစ်ပါဦးကိုရှင်။မောင်းမှပြင်းလို့။ပြီးတော့ကိုရှင်နဲ့တူကားတူစီကြ CY ကိုစိတ်ဝင်စားမယ်ဆိုလို့ရှိရင်လုပ်ငန်းကြီးအားလုံးတလက်ထဲကိုလွှဲပေးလိုက်ချင်တယ်မိမိရဲ့ကိုဝါသနာမပါတဲ့အလုပ်ကိုလုပ်ရရင်အကုန်လုံးပျက်စီးဆုံးရှုံးကုန်မှာပေါ့မိမိရဲ့မဆုံးရှုံးရင်တော့မှပဲတိုးတက်သင်းတော့တိုးတက်မှာမဟုတ်အဲ့ဒါကြောင့်ပြောတာပေါ့တားကစိတ်ပညာကိုပဲဝါသနာပါတယ်ဆိုတော့လေမိမိကတားကိုစွတ်တင်ခိုင်းချင်မှာမမလည်းမမစီဝါရီလုပ်ငန်းနေအန်ကယ်လို့လုပ်နေတာအဆင်ပြေနေမှာလားဒါနားလေအောင်မမဘယ်လိုပြောရမလဲတာရေဟိုတာဖွာလေမဆုံးခင်ကမမကိုပြောခဲ့ဘူးလေဘာလို့လဲမမကောင်းကင်ကနေနေလာဘူးရုံသွားပြီမင်းမိုးနှင်းဆက်မှရှိတဲ့နေနေစင်းနဲ့လှနေစင်းမယုံရဘူးတဲ့နေနေစင်းနဲ့လှနေစင်းဆိုတာနေနေစင်းနဲ့လှနေစင်းဆိုတာတော့ကိုကြီးနေဟန်ကြီးနဲ့ကိုလေးလှရအောင်ပြောတာအော်ဒါဆိုရင်နောက်ထပ်နေနေစင်းနဲ့လှနေစင်းကနေရည်နဲ့လာရည်ပေါ့ဟုတ်လားကိုရှင်ဘာဖြစ်လဲဟင်တွေ့ပါဦးကိုရှင်တင်းနဲ့ဘာမှမပြောတာဟာဟုတ်လေမမေတော့လေကိုရှင်နဲ့လာရည်ကိုလက်ထပ်ပြီးလို့လေအဲ့လိုမျိုးတော့မမီတခါမှမပြောဘူးပါဘူး။ဒါပေမဲ့တခုတော့ပြောဘူးတဲ့။ဒုနဲ့လက်ထပ်ပေးမဲ့သူရှိတယ်တဲ့။သူစဉ်းစားထားတဲ့သူရှိတယ်တဲ့။နောက်တော့မှတွေ့ပေးမယ်တဲ့။အဲ့ဒါတော့ပြောတယ်။ကိုရှင်တကယ်ပြောရလား။ဟော။ဒါနောက်ဆရာကိစ္စမှမဟုတ်တာ။ရှာကိုရှင်ဟိုလိုက်အပ်လာတာရှိမှပဲစဉ်းလိုက်လို့။ဟုတ်။ပြောပြ။နမေကပြုံးတန်တာတဲ့ဟိုအလုံးလုံးတာလဲတော်သလားမင်းနဲ့ရမ်းလဲတွက်လက်ထမြက်ပြီးတကယ့်ကိုတင်လို့ကောင်းတဲ့အမျိုးသမီးတယောက်ပေါ့သူ့ရဲ့နမေကတော့သူ့တကြော်ပေါ့လူပြိုကြီးဆိုမှတကယ့်လူပြိုကြီးကဘာပေါ်မှာလေသူ့ကိုယ်သူကလွယ်လို့စိတ်တိုင်းကြစရာမရှိဘူးယုံကြည်ထားရတယ်သူတကယ်ချင်းချင်းတွဲ့တော့နှောက်ဆက်တာချိန်မိုးနေပဲဟမ်ဆရာဝင်မလုပ်ဖက်နဲ့လေကြောင်းဆရာလောက်အောင်တောက်ကွေးကစိတ်ကပုတ်ရတယ်ရုံးကလည်းဆိုးနေပြိုကြီးဖြစ်မယ်ရောนี่รู้ไม่มาดิอะกูตะเมียวต่อจาตะเมียวเนี่ยก้าวไม่ก้าวอย่าทายนี่จ้าเลยกะเสียอ่ะสอแม่งมาติยงๆเนี่ยแย่ใส่ปูเนี่ยเอาลง
Eddie kau malin ya, lawa tabah matu babu lu. Tapi lu tuan ni ya. Ya mesti kita nak pernah. Ngomong ya nyata lah. Tidak mungkin kita tidak sabar babu lah. Hah? Alam macam mana kalau kelak lah yang dia jauh pion ni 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 yang pringlem orang hati ni dah. Kau pergi kau. Sesalua. ตมิจ้องหนองดันนี่พี่ตมิอิ่มเปียละตมิอ๋อจ้องอ่ะတော့อิ่มพี่บาเลยบ่แม่นเลยดีมานี่อ่ะอิ่มไม่พี่อูหึบาพี่รู้แล้วตมิตมิอิ่มไม่พี่ล่ะชื่อรู้สิอดิแม่กูเปียบ่เปียละมาไม่อ่ะมีตูอ่ะคุยมวยท่าอูดิมาตมิอ้ายขันยารู้ล่ะมาเสยโทรไล่อ่ะเฮ้ตะเกยเปียละตะเกยเปียอ่ะบ่ไม่อ่ะเลยตมิแม่แบงว่าญาบูรู้แล้วลูกแม่ตมิดีมาไม่เนจนอูตมิอ่างเปียงดิรอแม่ อ๋อตะมี้เอ๋อไอ้หล่อမျိုးသူတို့ရမလုပ်နဲ့လေတမီးရဲ့ဟာမရအောင်မရအောင်မရအောင်သူတို့ကကြိုက်စေကျွန်တော်ခွေးမွေးတာမေးရဲ့မမေးလာမပြောင်းမေးတမီးကတမီးပြောင်းမှာနော်ဒါပဲမေးမေးပါလေရှင့်ရှင့်သူများဖုန်းပြောင်းနေတာခုနားထောင်နေလားဟာမခုနားထောင်စရာအကြောင်းမရှိဘူးကိုဖုန်းလာတဲ့အရှိတို့လာစောင့်နေမင်းကဖုန်းနဲ့အကြာကြီးပြောနေတော့ငါဖုန်းတော့လွဲသွားရည်လားမသိဘူးအမေကိုအပြစ်ကိုသူများအပြစ်
ขมย้ายอยู่อินเดียจุไคหน่าดิสิอยู่จุไคหน่ามาบ่ผุดาก็กูต้อจุบ่อ๋อแม่ๆมาแก่โหลเปล่าดาอาเกษาชื่อเลยแต่มึงแม่เนี่ยดูลาจูเด้บ่ไล่เลยนี่บ่จ้ะเนียวๆอินเดียมาไล่ดาเตจ๋าล่ะอ๋องาเปล่าพี่เว้ยแม่ไม่ไล่ฉินเลยนี่เลยไม่ยอมรู้สิไม่ไล่อินเดียไปซูมาบ่โหลขนาดนี้เจต้าชูล่ะ ตะกรุจองนี่ก็มีคลีน้ํามันนี่ทําไม่หลุดล่ะดูอตะละจี้ลากองนี่บาล่ะกูว่าดาซ่าดาเลยจี้อ๋อแมงกะลีไปบีตาตาตะคาเลยทําไมเลบาเลยวัดมันไม่ชื่ออเมราจี้ลายดิโลอตูอเป็ดจี้เว้ยอ๋อดีโลแม้วุ่นนี่จาเว้าตาโอ้ไม่อยากจ้าย่าให้บลูลงครับเยอะเลยมาล่ะไม่จ้าไล่หรอกถ้าจ้าจนหรอกอตูวุ่นหลุดเลยอยู่แม้อยากจ้าไม่ชินเลยบ้ามันไม่ผิดโปร้งกองดีอืมมาตัดตาหลุดแล้วละขันทาอ๋อ เนี่ยเล็กขันท้าได้ดูเลยว่าเยี่ยสิเลยโอ้ดูว่าเลยไม่ไม่ดูว่าเลยขมย้ายเนี่ยภาษาไงใช่หรือไม่ใช่หรอทำไมไอ้ที่อยู่แม่ตัวอะไรไม่ได้ใช้ตัวตัวยันจีมาบ้างเลยอ๋อขมย้ายอะตลอดเบี้ยวเก้าเนี่ยเนาะขมย้ายจ้าหรออยู่แม่ลุงไม่ใช่หรอที่อยู่ไอ้ที่เดียวได้พี่เนี่ยมันละเมื่อตะคุ่มมาขังเปลี่ยนแปลงนี่เราละเว้ยเนาะเฮียสิเลนโอ้เลยไม่ได้ยับเบี้ยวเราล้มว่ะเว้ย เดี๋ยวเอาไว้เอาไว้มาเดี๋ยวเราเดี๋ยวจะพิมพ์ไปเดี๋ยวเราไปกูเชิญยาเดี๋ยวกูวนซ้ำเลยน่าจะบอกดูละ
อีอะไรยิงเกยนี่เนี่ยตาวมั้ยยิงเกยนี่ถ้าตาวတော့ถ้าเลเวลนี่หน้าบ่มั้ยอืมบ่ผิดป่าวตาวนี่จ้ะเว้ยห่าวยิงสู้เอ็งมาไต่ตามไม่เอ็งตอกกันตาวนี่จ้ะสู้แม่เลยมาอภิมายาติกูก็มานามบ่กูสิญเจนเอากล้องมาบ่ป่าวเนี่ยเปียวเลยไอ้หลูหมုံกุ๊กกุ๊กเนี่ยจิตติจิกกันที่มาเสียวอ๋อสู้ไปกูชื่อมาต้วยตะเหมียดูแลอ๋อนี่ลูนาโลตะมันนี่เนี่ย พี่เปียวตัวมาทําบ่มาเปียวๆมาบ่ซิโอ้อ่ส่องชาไปบ่ซ่องแล้วบ่อ๋อเมมีลาลงเห็นอ่ส่องงาพี่บาญาสุบิแล้วตะไคร้ตะนี่โลยะอ๋อบ่เมลูจิบิบ่าเด้อเอลุบ่ญาเลยจ้ะพ่อล่ะอ้าวมาตะค้ามามาญาบ่บ่าอ๋อเนาะอะกูอ่ะแลมาญาบ่ผิดโลขะมะร่ออีมาลีลูเรียะตะเมียวคุ้ยะตะเมียวอ่ะจองนี้อ่ส่องมาเปียงนี่จ้ะ ยีซ้ำบ่แม่ลูเรียะตะเมียวซื่อรออ้ายลูรีเด้มากูก็ป่ะกูก็ไม่ป่ะลงนี่อันนี้แม่น่ะขะมะก็บ่ป่าวอืมซิเอซิเปล่าจังน่ะกูตะบ้อป่ะป่ะคุยกิสซ่าก็อีซิบ่าคุยซื่อแล้วตะตะวาตะคินนี่ก็อิมแตนติสสาสิอะกูก็แม่น่ะไม่ยินนี้ได้โลยินนี้ตัวคุยกิสซ่าอีซิอืมลูรีกิสซ่าก็กูแลตึกตรงเปล่าจริงกว่ากูก็อนิทานจิแจ่นี้ไล่บ่ผู้ชายโหเนี่ยเดียวเดียวกูอยู่ไล่ป่ะล่ะ ว่าบางทีจะอยู่อ่ะมาบ้าซะรู้เลยเฮาได้เลยไอ้เมม่าเนี่ยก็เลยขะมย่าก็เลยมองดูตะโลลุนี่จ้าล่ะเสียอะไรกုံตะบอเปล่าเนาะอืมแล้วก็เลยไม่แน่นี่เปล่ามาชะได้แหละขะมย่าเนี่ยอะเป็ดชื่อดาไม่ชื่อดาว่าตาถ้าขะมย่าเนี่ยก็เปล่าจริงกูก็เลยเปลี่ยนซ้ําเสียอ่ะมึงจ้ะรออะไรอตู่อเป็ดดิโหอเมียนวุฒิตอมมาอ๋อชะได้ก็ดูโหเมียซอๆกาๆแกเฮ้ยอะล่ะส่วนกูอเมียนซุ้มแม่มาเดียวก็ช่างอยู่ป่ะไอ้หลูอยู่ป่ะไหนไม่เหรอไอ้อตู่เป็ดดิโหตาวช่างมีทําไมวะมะแกเปียวฮ่าๆๆบ้ายี่ล่ะอู้ช่ะซิซี่อตู่เป็ดดิไม่รู้พอด้วยอู้ช่ะแม่มาอยู่ป่ะมั้ยสว่าซึนซ่าอูเนาะอย่อซะไม่เอากิซาไม่ใช่กูอเมียนซุ้มแม่มาเดียวก็อยู่ป่ะไหนยิน ตะเกยเปล่าล่ะส่วนเชิงกาลตะมัจฉกา2ละ2ละอื่นอู้ช่ะแม่มาอยู่ป่ะล่ะอยู่ป่ะมั้ยตะเกยอู้อยู่ป่ะมั้ยมิ้นแลทําไมตะเกยเว้ยอ่ะเนาะใส่ไล่เลย2ละอื่นแม่มาเดียวตะเกยอยู่ป่ะมาเนาะตึกขะไม่ใช่เว้ยโคเปียอะไรบ่รู้ไม่เลิกเอาเนาะ ใส่ไล่ป่ะใส่ไล่ป่ะมิ้นเปล่าแต่ตันนั่นละอื่นไม่มาตะอยากกูกูอยากอยู่ป่ะมั้ยมิ้นน่ะโหบ่ทําไมนี่จูเวทาไปแล้วโอเคมียอกล่ะวันตาเลยแต่ ตะมี้นี่คุยไก่แต่ทันแล้วปลอกตัวไปล่ะปลอกตัวปลอกตัวไปมิอืมตะมาสอบเปียงนี่มาเนาะตะมี้เอ๊ะอสอบเปียงนี่บ่กิสาแท้เลยยีจี้ได้กิสาตัวบ่เมียลาล่ะตะมี้เอ๊ะบ่กิสาแล้วมิตะมี้โหละแทบไปบ่กิสาเลยอืมเมียเหรอไอ้กิสาน้อมมาเปียวบ่อ๋อตะมี้อ่ะแลดิกิสาบ่มาเมียแลติดทาไปตาบ่ตะมี้เอ๊ะ ตะมี้โหละแทบไปเป็นซะช้าหลุนได้หมดเลยมะม่าแม่เยตะอูดีตอตาบ้องซี้สิงชันเลยตะมี้เอ๊ะเช่แม่ตะมี้อ่ะคุยซี้สิงชันเลยละแทบมั้ยเข้าใจตะมี้ตะมี้ไม่มีเนี่ยอันตีโรตะบ้อถูทาจ๋ามาพี่ตะมี้โหลูจี้จินตะบ้อถูทาไปมั้ยตะมี้โหลเอ๊ะสั่นหาวเองอันตีโหลไม่ผิดไปหรอก ตะมี้โหลเตียกโกเตียกหึ่ลุไปชี้มาอันตีโหลอ่ะซิซิมามาตะมี้เอ๊ะเข้าใจเลยตะมี้เอ๊ะ
Tami lu aje le yang lejar di surau, mami lu aje masuk jono. Tami le dia cium jemini bapa kue. Amuiu mabi tahu betul ni cara. Andi arori elu lu lama cium kan? Andi elu sibuk di rumah. Tahu di mana dua malah tak bimbang lu usaha. อะไรด้วยฮันจาราบ้านน่าด้วยเข้าแล้วอันดีเข้าเด็ดตมีพับพี่รู้เลยตมีอะอันดีรู้สนามเย็นจริงหรอไรโอ้ตมีอะมันเย็นมาโอ้ตมีอะมันเย็นมาเนาะไม่สกาวนะทำมาพลังตมีเลยตมีโอ้แม่แม่ลีเซ่พี่เรามาที่พูดอะไรด่าเราแม่แม่พูดอะไรบ้าตมีเลยโอ้ลีตมีเนี่ยกูเชื่อเนี่ยโอ้เชื่อนี่สิจริงหรอวะตมีเนาะโอ้ ถ้าสู้อันนี้เนี่ยไม่มีรัวพามาไม่โดนเจ้าบ่แต่ไม่เอ๋แล้วก็ไอ้มาเลยรู้เรียกขี้อาสวยไม่มีอาหิงเอาเนี่ยอามาเนี่ยก็ไม่มีรูปประมาณเลยขี้รูปมีรูปเศร้าเศร้าขี้อะไรไม่ให้บ้าแต่แค่รู้เลยอามาเนี่ยก็ไม่มีรูปจีรุษเชื่อมาเฮ้ยอีมา พักกี้ซาชิโดว่าอะไรเช่นอะไรแต่เนี่ยเลยเจ้าชูบ้านละดีลูกอันยูเขยายนะไม่อยากจะมีอันยูสวยท่าเราบ่ทั้งหลังพอได้เพียงนี้อะไรเหรอโหมาม่ารู้ว่าประตูเรียนเลยยี่เลี่ยมยังงาอยากจะไม่ยังไงอยู่ท่าเรางาลูลูยาลูโดกูจะไม่อยากจีเพื่อตัวเราบ่เอ๊ะพี่บอกว่าไงไหมตัวมาเลยมาป้อมมาบ้านเนี่ยจะมาคุยมาไอ้ดำใช่ไหม ตุ๊กเกมตุ๊กเกมว่าอุ้งชีนี่ดูเลยลูกจ้ามีอะไรดีเลยสกายนี่เลยเปียวจ้าละเว้ยจะมาตุ๊กเกมตุ๊กเกมหรือว่ามาม่าเอ๋เอ้ามาม่าเราไม่ขอซะเนี่ยกูยังจะมาไม่เอาเลยแม่มาเกี่ยจ้าละวะเอาละกูยังจะเอาไปชูไปละโต้จ้าเส้นเตี้ยวเส้นตีนเนี่ยมาพูนเนี่ยดีมาไม่ใช่ไงมาเอ๋ ไม่อยากจะตัดลงนั่นไม่ได้สิแกเหรอหนีเพียงเราเปล่าอะไรเพียงไม่ว่าไม่ใช่ไม่ยังไงทูลเลยงามมันจะน่าดับนี่น่าดักข้างง่ายอยากจะเอาตัวมาโจ้จ้าเนี่ยอะคุณจะเจอไอ้หมอสิโอ้เอ้เส้นตัวคุณจะเจอไอ้นี่มาเลยเอ้ยนี่มาเลยสันน่าได้ตัวสูงหน่อยปีอ่อนเหมือนฮะที่นี่มาเลยเอาที่เส้นลงหลังเหมือนไร แต่ไม่เพียบเลยอ่ะไอ้ที่เรื่องชีวิตเราเดินหน้าไปตรงนี้ไม่รู้เหตุใดบ้างกูต้องการมาเกาเลยจังมันอาทิตย์แค่จ้าละวะมาม่าเนี่ยยังมาไม่มีอุปสรรคหนาล่าช้าเลยใช่ไหมมาม่าเนี่ยไม่มีเนี่ยถ้าว่าอุ้งส้นสามีส่งให้จ้าไปมาม่าเนี่ยก็ไม่มีประมาณน่าเลยมุ่งชีพไปแต่ไม่รีบไม่นานมีเนี่ยเช่นจ้าเราไม่มีสิ่งเหี้ยวหาแก่เลยมาม่าเนี่ยก็ ไม่มีเช่นกูจริงสันนาวิลาจีเกล่าวะมิงคลีมวยท่าเรือสโลแล้วรู้สิเป้มาท่าแกจริงมั้ยอาจารย์คิงเงินรู้ตามอยู่มันมีมีสิ่งขวางแกแล้วปะถ้าสู้ถ้ามีอะไรที่งงเงี้ยลีเรียอยากพูดอะปะเขาเดือดตั้มีตั้มีอะไรเลยอะไม่รู้ที่อันนี้ไปทักความไปจ้าละตั้มีรู้เองของคนเราอย่างมาไม่เจ็บอยู่เลย ตู้กูตัวใจเนาะอันที่แม่ดูเลยเมียสกามียาจ้าละบ่อันที่มาอันที่แม่เอ๋กุยฮะตู้มวยท่าเร่แต่ไม่เหนียวเดียวเดียวยังเนี่ยเชี่ยวปีซ่าไม่รู้สกุลหุ่นตันละเนาะอันที่แม่ก็
ခင်ခင်နဲ့တိုင်မြင်လဲရတာပေါ့ပဲ။တမီးနဲ့တားရှန်နဲ့ဦးကြီးလာရင်လက်ထပ်ပေးမယ်ဆိုပြီးအမမြတ်ကမမေတို့ပြည့်စုံအောင်ထောက်ပံ့ပေးခဲ့တာတမီးရဲ့။တမီးနဲ့မမေပေါ်မှာအမမြတ်ရဲ့ကျေးဇူးတွေဟာဆက်လို့တောင်းကုန်ပါဦးတမီးရဲ့။တမီးကိုမမေကပြုစုပေးခဲ့တာဆိုရင်အမမြတ်ကတော့ပြုထောင်ပေးခဲ့တဲ့သဘောတမီးလေးရဲ့။တမီးနားလဲပါရဲ့မေ။တမီးဒီအိမ်ကိုရောက်ခရရင်အန်ဒီမြတ်ရဲ့စေတနာတွေကိုခံစားရပါတယ်။ဟုတ်တယ်။ဒါပေမဲ့တမီးတခုတော့ပြောချင်တယ်။ပြောလေတမီး။အဲ့တခုကဘာလဲ။တမီးတို့လက်ထပ်မဲ့ကိစ္စကိုနှစ်ဝက်လောက်မှစီစဉ်ကောင်းမယ်နဲ့တူတယ်။အော်။တမီးရေ။ဒါဟိုနှစ်လအတွင်းစီစဉ်ပေးမှာလို့ပြောထားတာလေ။ဒါကတမီးလေးကိုတကယ်ချစ်တော်ကနေပါတော့။ตาပြောတဲ့အတိုင်းတမီးလေးလက်ခံသဘောတူပေးပါတကယ်ချစ်သွားခဲ့ရပါတယ်ဟုတ်ပါလိမ့်မယ်အကြီးကြီးစီစီနဲ့လောင်းတာကိုနိုင်ကျင်လို့လူလဲကြသွားတာတွေ့ကြသေးတာပေါ့လူလဲကြီးဟမ်Hello? ဥရှင်လား။ဟာတော်စည်းစည်းပါလား။ကဲပြောပါဦး။ကျွန်တော်မျိုးဘာများဆောင်ရွက်ပေးရပါမလဲခင်ဗျာ။ဘာမှလုပ်ပေးကြမလို့။ဒီပြောစရာရှိလို့။လေသားမာလိုက်လား။ကဲအမင်းရှိပါအောင်ဗျာ။ခမားကြီးနဲ့စီးနဲ့လောင်းထားတဲ့ကိစ္စကိုစီးဘက်ကစဖြတ်တယ်။ဘာဖြစ်လို့လဲ။နှုတ်သဘောတူလောင်းလာတာလေ။ဘယ်လိုလဲလဲဖြတ်လို့ရမလား။မတရားလို့လေ။ဟာဒီပေါ်ဒီပေါ်အမင်းလည်းသဘောတူပြီးလို့လောင်းထားကြတာလေ။ဘာမတရားတာပါလို့လဲ။မပြောနဲ့ခမကြီးတည့်ရတာနဲ့ညံ့မနေနဲ့နော်။ဖြတ်တယ်ဖြတ်တယ်ဖြတ်တယ်စီးဘက်ကစဖြတ်တယ်ဟုတ်ပြီလစင်းစမ်းဘာလဲကိုယ့်ကိုတေချောင်းကြံမလို့လားအမလေးတေလို့တော့ဒီတိုင်းအလွတ်မတေပါဘူးနော်လူလဲကြထားရင်ခမားကြီးကိုဒုက္ခရအောင်လေခမားကြီးတက်တာပါလို့စာရေးပြီးတော့အိတ်ဆေးတောက်ပြီးရမှခမားရခန့်နဲ့ဝင်တည်မှာကြံပတ်ဆက်လိုက်လားစစ်စစ်ရေအကျန်တော့မတိသွားရင်လည်းဟုတ်လားဘာလို့တိရလဲဘာလို့ရှိရအောင်ဟဲ့စစ်စစ်ရဲ့ကိုယ်နဲ့လက်ထပ်မှာကိစ္စလေတိတယ်အဲ့အကြောင်းအလောင်းစားလောက်ထားတဲ့ကိစ္စကိုဖျက်ပလိုက်တာအဲ့လိုလုံးလုံးမရဘူးလေကိုယူမဲ့မိမတဲ့မှာစစ်စစ်မပါဘူးလို့စစ်စစ်ပြောထားလို့လာမိမတယောက်ယောက်ဆိုတာစစ်စစ်နဲ့မိမပဲလေစီးလက်ဖြစ်နိုင်တာပဲဥစ္စာကလိုင်းကကြည့်ကြည့်ဒီမှာမင်းပေးထားတဲ့ကတိကိုတော့တည်ရမယ်နော်ကတိပေးထားတဲ့အတိုင်းနှစ်လအတွင်းမင်းကိုကိုကလက်ထပ်ယူနိုင်တယ်ဆိုရင်မင်းဒီအတူအပြတ်တွေဝတ်တာတော့ချွတ်အောင်ဒါပဲမချွတ်နိုင်ဘူးမချွတ်နိုင်ဘူးဝတ်တာမကြိုက်မယူနဲ့ပေါ့ယူတော့ယူရမှာပဲဒါမှမင်းမမေနဲ့ကို့မမေစီစဉ်ထားတဲ့ကိစ္စလေမင်းဘက်ကရောညှင်းလို့ရလို့လေရရမရရဝတ်မှာပဲကိုကြိုက်တယ်လို့ဝတ်မှာပဲဘာဖြစ်လဲစစ်စစ်မင်းကလေကိုထင်ထားတာတက်ကိုပို့ပြီးခေါင်းမာနေပါလားဒီမှာကိုကပါတကူကြီးกว่าမင်းနဲ့ကိုနဲ့အသက်အရွယ်ကွာတဲ့အထက်မင်းနဲ့ကိုနဲ့လက်ထပ်ပြီးမင်းကဒီလိုဝတ်စားနေကို့ကိုခလေးမုတ်ပေးကြိုက်တယ်လို့ဝိုင်းပြောကြမှာပေါ့ကို့ရဲ့တိတ်ခါလည်းထက်တော့အောင်ပါပေါ့ဟဟလာအဲ့လိုအပြောမခံချင်မယူနဲ့ပေါ့ရှင်းနေရပဲလေစွာတိမာလီကတော့စွာချက်ကတော့မာစတာပဲနော်စွာတယ်စွာတယ်ကိုကိုကိုလူတက်ကြီးဆိုပြီးအမိတ်လာမပေးနဲ့နော်လုံးဝပဲဟွကဲအဲ့ဒါဆိုလည်းမင်းအမိတ်မပေးတော့ဘူးကွာကောင်းတယ်ကောင်းတယ်ဟွဒါပေမဲ့ခုတော့မရဘာလဲအပွားMakam, makam, makam, makam.
နည်းနည်းတော့တရားလွန်လာပြီထင်တယ်ညံ့ရှန်နဲ့လာရိတ်ကိုလက်ထပ်ပေးပါမယ်ဆိုပြီးတော့ပတ်ဝန်းကျင်မှာအသိပေးခဲ့လို့ငါတို့အချက်တွေပြန်ပြန်ပွဲခဲ့ရတာဒါမှမကျေနပ်သေးလို့ကိုကြီးတို့မိသားစုအိမ်ခွဲဆင့်ကိုင်းတယ်ဟုတ်လားကိုကြီးတို့ကြိုက်တဲ့လုံငန်းကိုယူသွားနေမှာမြက်တို့ပေါ်ရဆက်လွန်လာကြတယ်နော်ကိုကြီးတို့အားနာပါလေဒီညီမခင်ခင်ရဲ့သမီးနဲ့မြတ်ရဲ့သားကိုပေးစားတော့မယ်ဆိုတာနဲ့ဒီညီမပြဿနာကြီးဖြစ်လာကြပြီးတော့မောင်နှမကြီးမျက်နှာပြည့်ရမယ်စကားကြီးပြောလာပါလေအဲ့ဒါလေမျက်မဖြစ်ချင်ဘူးနေပါဦးမြတ်ခင်ခင်တို့သားမရဒီအိမ်ဘဝဆင်းသွားပြီးကြတဲ့စုပ်စမြုပ်စပျောက်သွားလိုက်အခုမှမလိုရမလိုညီနဲ့ပြန်ဆုံဖဲ့အေးမပေါ်ပဲမွေးတယ်ခင်ခင်ရဲ့သမီးကိုချွေးမှရွေးရတာအံ့မယ်ဩသူ့မှာဘီရောမျိုးရှိတာပဲမမိုက်ရဲ့စီစီကအခုဆင်းရဲပြီမင်းသားနဲ့လက်ထပ်ပြီးသွားလို့ရှိရင်မုန်းနေစေအရှင်တခင်ဖြစ်သွားမှာပါဒီကောင်မလေးမှာဖအေးရှိပါတယ်ဆိုတာခုမှမြတ်ပြောမှပဲသိရတော့တယ်လူသိရှင်ကြရောကျင်ညာရဲ့လားဟာတိတ်ကျင်ညာရဲ့တာပေါ့သူ့အဖေကလည်းလေသူ့တမီးတွေရက်တိပေးပါမယ်လို့ကျမကပြောပြီးပြီဟုတ်ဟုတ်ဟုတ်ချီလန်းနေတိတ်အတွက်ဒါအစားရဲစီစဉ်ထားတာဟုတ်လားဒါနဲ့များကွာလာရင်လည်းလက်ထပ်ပေးဖို့စီစဉ်နေဆိုတာဘာလို့လက်ကန်နေရညဘယ်တော့မှသဘောတူခဲ့လို့လေကိုကြီးတို့ပြောတဲ့ခါမှာညကချိုဒီခါဒီဘာတစ်ခုမှမပြောဘူးဒီတိုင်းပဲနားထောင်နေခဲ့တာလေဟုတ်ဒီမှာမွေးစားသားဖြစ်တဲ့အကိုကြီးကဒီအိမ်စီးပွားရေးအတွက်ကိုအပြီမှာထုတ်ပြီးအားကျုံးမှန်တဲ့နဲ့ရှာနေတဲ့အချိန်မှာတမီးရင်ဖြစ်တဲ့ညကကိုကြီးနောက်ကျုံဓာတ်နဲ့ထူဟာညဖြစ်စီစဉ်လို့ဖြစ်ရမှာပေါ့အေးဒါမဲ့မွေးစားသားဆိုပြီးတော့ခွေးပြေးဝက်ပြေးဆင်းပြေးရတဲ့အဖြစ်မျိုးတော့အဖြစ်မကန်တာအိမ်ကြီးနဲ့ဟန်နဲ့ပန်နဲ့တွားနိုင်အောင်အချိန်ယူပါကဲဒါချိုးသွားမှာသမီးတို့ချစ်ချစ်ခင်ခင်ကြည်ညိုနာနာနဲ့ရာသက်ပံပေါင်းနေကြပါစေကွယ်မမီးတို့စိတ်ချမ်းသာသလိုသားနဲ့သမီးလည်းဒီအိမ်တော်တသက်မှာအနှောက်ယှက်ခင်ခင်နဲ့ချမ်းသာခြင်းများစွာနဲ့ပြည့်စုံပါစေပြည့်ရစွာနဲ့ပြည့်ပါစေခင်ဗျာသမီးဟုတ်မီးသူပြောတဲ့အတိုင်းပါသမီးအဲ့လိုမပြောပါဘူးလေသမီးရေကောင်းကောင်းပြောလေ။အော်ခင်ခင်ကလေဟိုလင်းနဲ့မြားဖြစ်သွားကြပြီပဲ။တယောက်ကဆူရင်နှစ်ယောက်စလုံးလဲရသွားပြီပေါ့။သမီး။သမီးကိုမေမေပြောထားအောင်မယ်နော်။အန်တီမြဲဆိုတာသမီးရဲ့ကျွေးမေမေ။အခုသမီးနဲ့ရောက်ခမတော်သွားပြီဆိုတော့သမီးရဲ့နှစ်ထပ်ကွမ်းမေမေဖြစ်သွားပြီနော်။အန်တီမြဲကိုစိတ်နဲ့တောင်မပြတ်မအောင်ဘူးနော်သမီးကြားလား။ဟုတ်ကဲ့ပါမေ။သမီးအနီမြက်ကိုတော့ချစ်ပါရဲ့။ဒီစည်းကားလေ။အနီမြက်ကိုတော့ချစ်ပါတယ်ဆိုတော့ဘသူကိုတော့မချစ်ပါဘူးလေ။သိဘူး။စ
ก็เอาไล่ไปท่านะก่อนเก๋ๆตาเราตะมี้โดเปิ้นมั้นนี่สิรอหน้าจ้ะรอเนาะอ๋อแม่จนเราน้าลงไม่ได้ตังค์จีนเนี่ยเฉิงน้าลงขณะตั๋วไล่เอาเอ้ๆๆเก๋ๆถ้าสุแล้วตั๋วเราเลยเก๋สิก็ขณะตั๋วแล้วเนาะน้าไล่ก่อน ไอ้ลูกมาเปลี่ยวดิวเลยนี่ไม่ก้าวหรอกนี่ก้าวเพี้ยนนะเก็บมาสิเลยนะหมอบ้าลูกทำเลยอืมเป็นก้าวเพี้ยนเนี่ยสิเสียวงเลยคุณเลี้ยงเขาเลยสร้างที่อ่ะอ๋อฮ่าคุณจะเจ็ดดาวปูนี่มาละพาไปเพียงเพียงดาวสุนทรเซทูมาพี่ต่อเฮ้ยฮ่าฮ่าเซ็งมาดูเซ็งมาดูเจ้าปูนี่เลยมาบูบ้าบูแม่ก้าวเพี้ยนเนี่ยสิไอ้ชอบเปลี่ยวเลย ตมี้ใช่ไหมมิ้งคลีสุดอ่ะกูอยากจะไอ้ยามาท่าเกินท่าเลยตมี้เอ้กูอยากจะไอ้ยาวันนี้มาไอ้ยาเลยกูอยากจะมโนเห็นกูว่าไอ้ยาท่าเลยเลยเอาหลงพิเศษนี่เนาะตมี้เลยโอเคไหมมิ้งตีไปเอ้มึงเคยสั่งกูเล่าไหนในหาเลยเราดอกตมี้ได้เสียมดีเราบอกอะไรส่วนมีพวกจังเชียร์กามีไหมกูเล่นน่าจ้าจะน่าตมี้ใช้ผิวจมูกเราอย่างอ่ะบอกตมี้เอ้ ซีซีอ่ะตัวบาร์คิงเนี่ยน้าดูเลยพี่ลำมาบ่อ๋ออะไรอ่ะไอ้น้องจ้าเลยสุริยาพี่เต็นอะไรมาเนี่ยตมีไม่อยากเนี่ยทำเจ้าหนี้แถวเนาะไม่อยากเปลี่ยนไม่รู้เลยตมีเอ้ยคิดแค่เปลี่ยนไม่รู้ละพี่รู้เปลี่ยนไหมจีมาไม่หนีเลยบ่ไอ้เชนรู้เปลี่ยนหนีรู้ยานหนีเลยฮะเว้ยแกบ้าปูเสียชิลูเปลี่ยนบ้ามาเราปูเสียชิลูมาเนี่ยบ้ามาปูเสียชิลดีมาไม่หนีเข้าละน้าดูว่าเลยเปลี่ยนขนาดขนาดทัวร์หนีได้สิโรลี
မှာမမမြတ်မမမြတ်ချွေးမှာအားငယ်နေအောင်ဘသူတွေက၆လှန့်နေမှာမလို့လဲဟုတ်သားပဲစကားပြောတာကနှောင့်တော့ဘာမှလွတ်ဘူးမြတ်ကဒီလိုသဘောမျိုးပြောတာမဟုတ်ပါဘူးတမီးလေးအားငယ်နေမှာဆိုလို့ပြောနေတာပါကျဆင်းတောက်နေနေတော့လမ်းကြောင်းမှာတစ်ခုစားတော့ကြောင်းတော့မယ်မလားကိုလိုက်ပို့ပြီးမလားမေတမီးကြောင်းတော့လိုက်အောင်မယ်နော်အေးတမီးThank you.
တူမှာနော်ငွေချင်းနဲ့ပြန်မလိုက်တော့ဘူးဘာကြွတော့ကြာတော့လိုက်သွားမှာပဲမကြပါနောက်မကြဘူးကြာတော့ပါပဲဟာတွေးချိုလေးတို့ဟာဟုတ်ဘာလဲဟာနေ့ကတွေးချိုလေးတို့ဩတွေးချိုလေးတို့ဆိုတာယောက်ျားဆိုတာကိုယ့်တက်ခောက်ချိုးပြီးတော့လေးတို့အဲ့ဒီတက်နဲ့မိမောင်ယူရတာအဲ့ဒါကိုပြောတာနင်တို့ယောက်ျားလေးတော်အငယ်ကြိုက်တယ်နော်ကဲလာအတန်းတက်တက်ကြလားဟဲ့နေကြောင်းနေကြောင်းနည်းနည်းကြောင်းပေးရဲဆိုတော့နှုတ်ပါစီပင်ရှိကြတယ်ဘာရှိပါ့ချူနော်အဲ့ဆိုအတော်ပဲငါအိမ်မှာနင်တို့တော့စားကြရည်စီစဉ်ထားမယ်ပြီးရင်ခဲကြမယ်ဘယ်လိုလဲအာဖေလေးပါမယ်ပြောင်းနေကြတော့ဟလာကျောင်းအရမလို့တငယ်ချင်းနဲ့လည်းဆုနေနေရလေအဲ့ဆိုလေအေးစစ်ပေါ့အခုတော့ဆုညံနေလိုက်တာပွတ်ထွက်တော့မယ့်တိုင်ပဲနေပါအားနာစေလေထားပါအောင်အရန်ကိုအားနာပါတယ်အမရဲ့ဒါမဲ့လေအရန်ကိုပျော်စရာကောင်းလို့ကလို့မဟုတ်သေးလို့နည်းနည်းလေးဆက်ပြီးတိခတ်လိုက်ဦးနော်တငယ်ချင်းတွေရောက်လားဟလာဟုတ်တယ်ကြောင်းအဲမလို့သူတို့ကိုအိမ်ခေါ်ထားတာစစ်စစ်ဦးရှာနေလာပြီးတော့ငါတို့ပြန်တော့မယ်နော်အေးကြားမှာတွေ့မယ်နော်အေးဟုတ်ပြန်စစ်စစ်ဘလို့ဖြစ်တော့ idea ချက်ချင်းချင်းသွားပါလားဘလို့ပြန်มาလဲခမ ्या ပြန်လာတော့ကျုပ်တငယ်ချင်းနေပြန်သွားရပြီလေသူတို့ဘာသာသူတို့ပြန်သွားတော့ကိုယ့်ရဲ့ဘာဆိုင်လို့တော့ဟာစစ်တငယ်ချင်းနေပြန်သွားမပြန်နဲ့လို့ never တားပါလားလို့ဩဩကိုယ့်အပြစ်ပဲဖြစ်ရသေးတယ်ဗောစစ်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 မင်းရလေကိုယောက်ျားမဟုတ်ပါပြန်လာတာနှစ်နာရီရှစ်ခေါက်ကျိုးနဲ့ရန်တွေးဖို့ပဲတည်တယ်ကိုနာတော့တငယ်ချင်းနေနဲ့ကခုံနေလိုက်တာသူမဟုတ်တဲ့အတိုင်းမင်းဒီပုံစံနဲ့ဘလို့လို့ကလေးယူမလဲဘသူကကလေးယူမပြောလို့လဲအိမ်တော်တွေပဲကလေးယူရမှာပေါ့မယူပါဘူးမယူပါဘူးမယူဘာမယူလို့မရဘူးမင်းကလေးရမှာတီတီငင်ငင်ဖြစ်သွားမှာယူကိုယူရမယ်မယူပါဘူးဆိုနေမှာအဲ့တော့ကြီးကကိုယ့်ကိုမွေးပါလားလို့ဟဲ့တားတော့ဘာဖြစ်နေကြတာလဲမေဦးရှာလေဦးရှာပြောလေတမီးဘာဖြစ်လို့လဲမင်းကလေးတင်မွေးခိုင်းနေရဲ့တမီးရလေခဲလာလာလာမင်းနဲ့လိုက်ခဲလာသူ့ရဲ့နမည်ကပြုံးတန်တာတဲ့ဟိုအလုံးလုံးတာလဲတော်သလားမင်းနဲ့ရန်လေတွက်လက်ထမြက်ပြီးတကယ့်ကိုခင်လို့ကောင်းတဲ့အမျိုးသမီးတယောက်ပေါ့သူ့ရဲ့နမည်ကတော့တူတကျော်ပေါ့လူပြိုကြီးဆိုမှတကယ့်လူပြိုကြီးကဘာပေါ်မှာလေတကူတူအလွယ်လို့စိတ်တိုင်းကြစရာမရှိဘူးယုံကြည်ထားရဲ့လူတကယ်ချင်းချင်းတွေ့တော့နှောက်ဆက်တာချိန်မိုးနေပါပဲဟမ်ဆရာဝန်မလုပ်ဖက်နဲ့လေကြောင်းဆရာလောက်ပါတောက်ကွေးကစိတ်ကပုတ်ရတယ်ရုံးကလည်းဆူနေကြိုကြီးဖြစ်မယ်ရောဒီလိုရလို့ရရအစ်မနေနေလိုက်တာ
你都没骂你的，啊，姑的没有多加的没有嘞，高不高？下台你家的，干啥说没骂的是用用的，你还是姑娘？老家娃嘞，我老家娃嘞，啊，多加娃喽，多加娃喽。哎，你干嘛嘞？你龙娃子宝么猪八步喽？把你老拽你啊！哎呀，没事，没事，给咱点饭呢。我没有要求他了，那他不我，但是在下回让他不拉。啊！我不知道发生什么。哎，我们这边肯定跟那个那个人有点压力，你也不能那么阿弟的。赶快搞！是什么路嘛？我想你，喜欢有六万岁文章，谁要岁文章呀？你，俺爹他们有个阿哥阿妈没？过一路俺们修得好嘞，他们那大呢，那他的钱啥比着，包米嘛一路呢娘拉着来呗。都罗过就下来了八大包嘞，这着六万呢变来刚好来六来嘞。ตมิโอเล่ลาบุเชนนั่นเองลิปบานดีตมิอุสาวีลบบานไหมทำไมอันนี้อุสาวีเราเปลี่ยนไปบ้างเนาะพ่อเปลี่ยนมาเลยตมิเอตัวนี้เขาเลี้ยงมาอยู่แบบเปลี่ยนอันนี้ตมิอะไรลูกเล็กเชนนี่เขาเลี้ยงตัวลูกตัวลามเนี่ยสุดหรอลูกยามาเลยเขาเลี้ยงสุดาเป็นสวยเลยเด็กทำไมอันนั้นกูว่าไม่เหมือนมาเลยมันได้เพียวอะไรเพียวเลยอันนี้อันที่เล่นี่ชิชิเมบีอันที่อะไรมิมี่เอ้ซีซีโอทีเล่าดีมาใครมาเนี่ยมิมี่เอ้ตัวเจ้าปีเดียร์แล้วมั้งอายุนี่มีอากงมาไหมพี่รอมาพี่เลยพาพี่มาเลยมิมี่เอ้ดีซีวายเล่าดีเล่าดูเลยจิ๋งเงี้ยลิชิดีแล้วสาวพังเงี้ยลิชิดีอะไรซีเล่าพี่มาไม่ยอมจริงเลยกูรีอามาส่วนเลยซีวายลงเงี้ยชนิดเดียวเงี้ยลิเวชิดีอะทำไมกูรีอาอยากรู้เลยกูรีอาก็ไม่จริงหูละสิไอ้ที่ยุ่งสิ่งนี้จีบีรอไอ้ยูมันรู้สามานเนี่ยไอ้ยูเนี่ยรู้เนาะเฮ้ตมิสักครู่ก่อนก่อนเปลี่ยนลูจีอะเปลี่ยนลูไม่ใช่ตะคุ่มมาขังปักขึ้นเนี่ยปักขึ้นเนี่ยเปลี่ยนเปลี่ยนนะไม่ใจรู้เนาะตมิตายเอ้มีอะไรเลยมีรู้เรื่องงานสักเรื่องไม่รู้ช้ามาเว้ยมีอะไรมีรู้เอ็มยูเซตต์สิสิวเว็บมีอะไรทาร์เลยพอดูบาร์มีเอ้แต่แค่ส่วนไอ้สิบวายเอลูดิจันวาเลวามาวะแต่เมื่อจันทร์วันเลยอะไรวาดน้ำมาปาร์มมาเล่าเช่นเดียวกูไม่เห็นจันทร์วันมาเล่าเปลี่ยนเนาะตัวจันทร์วันถ้าเล่นไม่ได้เงี้ยจันทร์วันจบวิเอลูซีวายเล่าดีเล่าหนึ่งเปลี่ยนเลยสุดเลยเจ้าจ้าเดียวหนึ่งเลยแล้วไม่กันจริงกูเลยไม่เห็นอะไรเส้นเอามาบอกโอ้โหพี่มาพี่อะไรตายอันนี้ตัวเป็นอะไรแต่ไม่เล่ามาเว้ยเนาะแต่ไม่เอาซีวายอยู่ตะแกงวาดน้ำปาร์มดีเอ้ยบ้าแต่ไม่เอ้ยเอ้ยบ้ากูเชื่อมาเลยไรมาเลยตั้มีบ้านพี่บ่าวดิแม่ตั้มีแค่เนี่ยทีวีอ่ะพูดไม่ยากหรออ๋อพูดไม่ยากเลยท้าไล่บ่าวไปแต่ตะลุงเว็บไปไหมเนาะแกตาย
တမီးကိုခေါ်ပြီးတော့ခန်းထဲကိုသွားလိုက်တော့အဲ့ laptop ပဲယူသွားမိတ်ခင်လေ့ကျင့်လို့ရအောင်နော်ဟုတ်ဆောင်ကြအဲ့မှာလိုက်မမေတို့နဲ့စိတ်ဆိုးပြီးထွက်လာကိုရှင်လိုက်ကိုထင်တာလိုက်ကျွေးအာကိုမအားဘူးကိုစစ်စစ်ကိုကြောင်းမှာတော့ကြည့်ရအောင်မယ်လေဖြစ်နေလိုက်တာကိုရှင်ဘယ်လောက်ကြာမှာမဟုတ်လဲဒီလိုလောက်ပါလားဟိုမတော်မဖြစ်သွားခြင်းနဲ့ဆိုရင်လည်းတက္ဆီနဲ့တော့မှာကိုကန်းကားပြေးလိုက်မယ်လေနေပါစီရောကိုရှင်လိုက်မဖို့ကြံလဲနေလိုက်ရလိုက်ဖြစ်ချင်တာဖြစ်သွားချင်တာတော့တော့မယ်ဟောကိုရှင်ကပြောလိုက်မယ်နော်မမေတို့တခါလေးပြောလိုက်လိုက်ကိုလည်းမချပါနဲ့လို့ဟေးဖုန်းဆက်ထားပါတယ်။ तू อ่ะအိမ်နဲ့စိတ်ဆိုးလာတယ်ဆိုတော့ဟိုမဖြစ်တဲ့နာတွေမဖြစ်ရအောင်လို့ तू ကိုခိုင်းတဲ့စားတော့ဆိုင်ဆိုတော့ကိုလိုက်ဖို့ပစ္စည်းကိုလာကြုံလို့ပဲ။ဒါမှမဟုတ်အိမ်စားတော့ဆိုင်လေးရော तू တငယ်ချင်းတွေအားလုံးနဲ့ထပ်တွေ့ပြီးတော့အကြီးဆိုင်နေကြရပေါ့လေဟဲ့။မဟုတ်ပါဘူးရဲ့။ तू တငယ်ချင်းနဲ့ထပ်တွေ့ပြန်တော့တခါအဲ့ဒီတငယ်ချင်းတွေကဟိုပို့တီပို့နဲ့ရှောက်ပတ်ပြီးပို့နေရတာပါ။အဲ့ဒါပြီးပြန်လာပြန်တော့လည်းလမ်းရတော့ तू ကဘိုက်အောင်လာတယ်ဆိုတာနဲ့ဟောကိုမင်းရင်မီပြုစုမင်းနေရပြန်နေပေါ့လေ။မိမောင်ရဲ့ရှင်ရလေကျမတို့ကြတော့ဟိုမှာဝုတ်နဲ့တရားမဝုတ်နဲ့ယောက်ျားလေးတကယ်ချင်းပထားနေဆိုပြီးအမျိုးမျိုးဖြုတ်ချင်ရှင်ကြတော့ရှင်အသေးရရရှင်ရလိုချင်တဲ့မိန်းမလေးတင်းတလို့နေနေရလားညီတို့လည်းများရဖြစ်လားရောမဖြစ်ပဲတော့ဆိုထဲနဲ့မလုံလုံလားရှင်ကသူများလည်းများရဖြစ်နေတာဝင်းပါကျင်သေးတယ်လက်နာပြောင်းလိုက်လားဟမ်ပါရပါဘောဟဲ့ညဆွဲထည့်နေရအောင်ဆွဲထည့်နေရမှာမဟုတ်ဘူးနေရာတကာကန့်လန့်ကန့်လန့်နေရာဝင်ယူနေလို့ဖွဲဖယ်နေရတာဘာပြောလဲတို့ကမောင်မားရဲ့အရင်လုံးနဲ့ဒီလိုပဲနေကြတာ။အရင်ကနေပဲမခုနေလို့မရတော့ဘူး။လူစီဘလူစီဆိုတာရှိတယ်။ရှင်ကလားစီချော်ပြီးချက်ကောင်းဝင်နေတာမသိဘူးမနေလား။ဟမ်နေမရရလား။ဆိုင်နေဆိုင်နေအချိန်မတော်ချိန်တော်လေးရှင်လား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 နေချင်းယူလိုက်ကြပါလား။စီမေဘာစကားတွေပြောနေရလဲ။ကြားလို့မအောင်လဲနော်။မေမလေးအော်ဒီအချိန်နဲ့မမရဲ့ဖြစ်နေလဲကြတာမရှိကြဘူးလား။ဒီမေဒါညင်းနေခဲ့တဲ့ရက်ကွက်မဟုတ်ဘူး။လူကောင်းနေနေနေခဲ့တဲ့ရက်ခွက်ရဲ့သိရလားဒီမှာမဆိုင်တဲ့လူတွေကြားထဲကမီးလောင်ရလေပင်စကားတွေဒါမပြောနိုင်ကြနဲ့ကြာဟဲ့ပါမင်းမိမပြောနေတာတွေကိုမင်းကနဝင်ချုံနေတာလားတက်တလုံးချစ်ချစ်ခင်ခင်နေတဲ့မိသားစုကိုပက်ပက်ဆက်ဆက်ပြောနေတာလေမင်းမိမကိုဒီလောက်ပြောနေတာမင်းကခံနေတယ်ဟုတ်လားရှင်အူလီမယားနေစားကြောင်တင်မတဲ့ဒီမှာကြုတ်ပြောနေတယ်နော်ကြားထဲကဝင်မပါကြားနဲ့လို့ပြောတယ်နော်အားလုံးသွားကြတော့ဗျာဒီလိုညံ့ရမှာကျုပ်ပြောနေရနော်အလုံးသွားကြတော့လို့ပြောနေရနော်ကျုပ်ပါဒေါ်လာတော့လာပြန်လာပို့ကြည့်ကုန်မယ်အလုံးသွားကြဗျာဒီမဲနောက်တစ်ခါဒါမျိုးလုပ်လို့ရတော့လေချွန်မိကြံကောင်းကောင်းသိမယ်သိလား
မဟုတ်တဲ့အောင်တူတူပြန်လာတယ်လေအဲ့ဒါကိုပြောလိုက်လို့မခံမရနိုင်ဖြစ်နေတယ်ဟုတ်ကဲ့တမီးပြောတာမှန်ပါတယ်ကွယ်တမီးဘက်ကမမားပါဘူးဒါဘက်ကဘလောက်ပဲယူသားတယ်ပြောပြောตาไอ้น้องแกผิดนี่ตาเองตั้วลานี่ไทสินเจียมาบ่อธุทะเพียงตาบดุกูมาไม่ยอมไม่บาสิเนี่ยน้องตาตั้วลานี่ก็เสร็จแล้วแกก็เกินมาให้ได้ก็ตอนน่ะจีนัดแต่ทีลงอ่ะไม่จีนัดปุ๊เคลียร์กูပြောได้สกาลนี่กูรอขณะนี้ซ้อมน้าท่องไปบ่กูပြောจินน่ะกูงงคันจินน่ะบ่กูม้าบ่ตู้สกาลโหยုံมีไลฟ์โปเกมนี่อ่ะกูอม้าบ่กูอม้าวงคันได้ดิเคลียร์สิกูช่อมကိုစိတ်မချမ်းဖြစ်ပါလေခင်ဗျာ။ကိုလည်းကိုဘဝတခြားလုံးကိုအကြောင်းစာထဲမှာပြင်းပြထားခဲ့တာ။ကိုနှလုံးသားကဘသူ့ကိုမှရှင်မခုန်ခဲ့ဘူး။ခင်ဗျာတို့တော့မှခင်ဗျာကိုနှလုံးသားရရှိသမျှအချက်တွေအကုန်လုံးပုံအောင်ပြီးကိုချစ်ခဲ့တာခင်ဗျာ။ကိုစိတ်မချမ်းဖြစ်ပါလေကိုကလည်းခင်ဗျာစိတ်မချမ်းကျေးဇူးစိတ်မချလို့ကြောက်ပြီးအောင်လို့မဆောင်နိုင်ဘူး။ခင်ဗျာလက်ထပ်ယူပေးတာကြည့်ပါလား။ခင်ဗျာကိုရမ်းချစ်တယ်ဆိုခင်ဗျာကိုဘယ်လိုပြောရမလဲသိဘူး။ရမ်းချစ်တာပဲဒီ။ခင်ဗျာကိုချစ်တယ်ဘာလဲ။ဟမ်ကိုချစ်တယ်ဘာလဲ။ချစ်ဦးကျမဆုံးဖြတ်ပြီကိုယ်ตาရဲ့အိမ်တော်ပဲမိုးနှင်းဆက်အိမ်ကြီးရဲ့အနာဂတ်အတွက်အထီးကိမ်းခံရအောင်ကျမချုပ်တင်ပြီးကာဝေးရအောင်မယ်နေစမ်းမအဲ့ဒါငါတို့အိမ်မူကဆင်းရလားဘာအမျက်ကြီးကျယ်ဖြစ်နေတော်သူမင်းကလေးရဲ့စိတ်ခံမသိလို့စကားများလားအဲ့ဒါကြီးကစီးစီးဘက်ကနာပြီးတော့ပုံကြီးချဲ့ရအဲ့ဒါဖြစ်တဲ့ပြဿနာနဲ့အားလုံးကမင်းတချင်းဆိုင်လုံးမမရတော့တာစကားတွေလည်းလွန်ကုန်ပြီကျမတို့အတူတကွဆက်နေလို့ဘယ်နည်းနဲ့မှမဖြစ်တော့ဘူးစကားကိုလွန်ကျွံပြောတာလေညီရဲ့စစ်စစ်ပါ ये ပြီးတော့လာရေးကိုရစရာမရှိအောင်ပြောတာလေစစ်စစ်ပဲဒီကြောင်းနေထပ်မပြောနဲ့မချူတခုရရှိတယ်နော်စစ်စစ်ဟာတားနဲ့ပတ်သက်ပြီးမြတ်ရဲ့တမီးပဲဘသူမှလက်ညှိုးထိုးတာကိုမခံရအောင်ကျမတို့နေရမယ်စကားပြောတော့ရင့်လိုက်လားမြတ်ဟေးနေုံကတော့ငငယ်တဲ့ထိန်ကြောင်းလာတာပါအဲ့ဒါလေးတော့နေထောက်ထားသင့်ပါလေဟာရေလေးဒီဘာမှတောင်းမှာမင်းဒီယုံမြင်လို့ဒီချုပ်ထွေပြီးတော့ဒီကောင်ကလေးကိုဒီအိမ်ကိုခေါ်တင်လာတာဒီပြဿနာကြီးတနေ့ဖြစ်လာမယ်ဆိုတော့ငါတို့သိပြီးသားပဲအဲ့တော့တောင်းမှာမင်းသွားမယ်ဩဒါကြောင့်မလို့ကြိုတင်ပြီးတော့စူဆောင်းထားတာကိုဘာပြောလဲဘာပြောရမှာလဲကိုကြီးဝယ်ထားတဲ့အိမ်နဲ့မြေကနလန်ပွဲရုံအဲ့ဒါတွေကိုမျက်မသိဘူးထင်နေလို့လားအဲ့ဒါလည်းညီနဲ့မဆိုင်ပါဘူးဒါတို့ကလို့ဂျိုးစားရတာလေညက်တော့ရတာလေကမ်းပါပြုံနေမြို့ပြတ်မသွားပါဘူး
ถ้าพี่แม่นอกถ้าเป้มาคันไหนนูลูกไอ้งานนี่เส้นไผ่เนี่ยล่ะมาเลยล่ะหัวว่าล่ะไอ้แม่บ่มาวะเนี่ยแม่ไม่อยากมาซ่านเนี่ยเปียวมาซ่านเนี่ยไม่เปลี่ยนเปียวว่ะอะกูกิษะมาแม่ไม่อังเกรุเอ็งว่าซิงไกนี่อังเกรุกูรอนเอ็งซิ้นแม่ลูกเปียวเลยถ้ากูปี้พี่ดิแม่โดตะตะลงโมเนี่ยใส่มานี่ล่ะเปียกว่าลงติเลยเนาะรู้ไม่ซิ้นพี่รอแม่บ่ลงจ้ะเลยดาโซแลอันดีรุอังเกรุตะโบบ่าเว้ย ดาเมอาลุงตีท้าบัวพอบัวไม่ซ้องกินเนาะว่าโรงงานนี่ก็อาลุงควยทั่วผู้เปลาะเกยดาดิไอ้ห่านี่ก็มนากันแม้เนี่ยอันตีโดว่าโรงงานนี่อาลุงอปายซีบี้ฉုပ်ไก่หมู่จูซาเกยดาดิโรงงานนี่อาลุงเนี่ยอชุ่มอแญ่เวสยิงกว่าห่าหมู่ดิไอ้ห่านี่อาลุงตัดเตอถอกทาเนี่ยเจ้าไม่สิมาชื่อเนาะฮ่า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 ฮ
လို့ရည်လုံးတဲ့ကလေးကငိုရတတ်တယ်ဟိုတနေ့ညအင်္ဂတ်သမီးလာရိတ်ကျွန်တော်လာပြီးမြူဆွဲဖြားရောက်တာကိုကျွန်တော်အတန်နေတွင်းထားတယ်ကျွန်တော်အပိုင်သိမ့်သွင်းပြီးအမွေတွေလုပ်ငန်းတွေအားလုံးအပိုင်စီးဖို့ကျွန်တော်ခွင့်ပြဖို့လိုအပ်တယ်အဲ့တော့ကျွန်တော်တခါတည်းပြောလိုက်အငယ်တို့အန်တီတို့အိမ်ပေါ်ကမစင်းကျင်လို့တရားဥပဒေရရင်ဆိုင်ခြင်းလေဆိုရင်လေကျွန်တော်တို့ဘက်ကအစင်သင့်မယ်နော်အမှန်တရားဆိုတာတရားခုမကြောက်ဘူးလားလာရင်ဘာမှသက်ပြောရမှာမဟုတ်ဘူးဘာဖြစ်ဟမ်ကိုရှမ်းပြန်လာစောလိုက်လားဟုတ်တယ်ကျွန်တော်ဒီနေ့နေ့တစ်ပိုင်း duty off ရလို့စစ်စီရောစစ်စီမမိုက်နဲ့ကုန်ပြီးလိုက်သွားတယ်လေပဲရောက်နေရဦးရှင်ဟာကိတ်အဲ့ဒီကိုဘာသွားလောက်တာလဲဘာလာမှာလဲအလုံးလုံးနေရပေါ့အဲ့ဒီအလုံးတွေလောက်တာကိုမကြိုက်တာအခုချက်ချင်းပြန်လာခဲ့ကိုကနေ့တက်တစ်ပိုင်း duty off ရတယ်ရှော်ဝင်သွားမယ်မဟုတ်သွားစားမယ်ဟာဦးရှင်ကြိုလားမပြောဘူးကွာအန်ဒီလည်းမရှိဘူးမလာနိုင်ဘူးမလို့ချင်းမလို့ချင်းအခုချက်ချင်းပြန်လာခဲ့ပြန်လာခဲ့ဦးလာခေါ်မှာနော်ခဏလေးခဏလေးမလာခေါ်နဲ့ကိုကကိုပြန်လာခဲ့မယ်ပြီးရောဒါဆိုရင်လေ15မိနစ်တွင်ရောက်ပြန်လာခဲ့။ဒါပဲနော်။ဟယ်လိုဟုတ်တော့စပ်ပါပဲဒီမှာအလုံးလုံးနေပါရဲ့ဆိုနေမအနိမရခေါ်ခိုင်းလိုက်လို့အနိမရဘာမှအနိမရစိတ်ယုံမှာဟုတ်ကဲ့လေးရှိပါခင်ဗျာ။အေးဘူးလေငါဥရှာမစစ်စစ်ရှိလား။အော်မဟုတ်ပါဘူးခင်ဗျာ။မမလေးကပြန်သွားပါ යි ခင်ဗျာ။ဟာ?ပြန်သွားဘယ်လောက်ကြာပြီလဲ။ဟွန်းခမန်းကြီးနိုင်ဝမ်လောက်တော့ရှိပါခင်ဗျာ။အေးပြောပြော။ဒီအချိန်ဆိုပြန်ရောက်ဖို့ကောင်းပြီ။ဘာလို့မရောက်သေးရလဲ။သူဟိုးဒီဒီလည်းမသွားတတ်ပါဘူး။ကုမ္ပဏီမှာပဲရှိမှာဖုန်းကိုင်းနေကောင်းနေမသိလို့နေမှာ
别讲不是，是谁骗多少谁家来呀？哦 ，OK， 这家玩的怎么样？ตัวเราเส้นเปลี่ยนอะไรงาตมีเสียกเวียร์งาเราไม่ได้สิว่ามวยไม่ยากเลยไอ้พวกเส้นอะไรเนี่ยจ้าวน่าจะมาในภาษาอินโดนีเซียได้ลูกจีนสิเซนอะไรฮะไซน่าวะไอ้เราเนี่ยลูกจีนลูกจ้าละงาเราเอเชียเด็กคนไทยขาดไปเลยมาหรองาเราเอยาบังเล่นลมขันนี่เนี่ยเลี้ยทะลุเปลี่ยนอยู่วะเฮ้ย ขอรับตัวหน่อยเถอะไม่ ฟงเสกขอรู้ดูย้อนนี่เปลี่ยนอะไรกูเอี้ยวเปล่าไหมเอาดิซ้อๆมันไม่กล้าลุ้นเดียวเลยตัวดีเด้อไอ้หน้าไม่มีอ่ะพอมาเลื่อนๆนี่ละไม่มีเปลี่ยนเส้นเวลาไปมาก้าวเปลี่ยนทาวิทัวร์ตัวเลยฮะไม่กล้าไปดูอะไรอยู่ตัวอะไรไหมโอ้กูยิ่งรู้สิอะลูกตัวมาเดียวหรือเปล่าล่ะเว้ยทว่าสิซิซิโอไม่มีการเนี่ยขอตัวอะไรไปเชียร์ไม่เช่นไหนเนี่ยเช่นไหนเนี่ยซิซิอะไรโอ้ตัวมีการส่งซีมาไม่เข้า ยาวหลาดรอดอ่ะไปเลยอ่ะในงานยามาเสียบินยาตัวเดินอะไรมูเนี่ยเท่าไรบินยามาตัวเดินอะไรเนี่ยไปก็หน้าบอกว่าแม่ยาวหลาดงานตะกุดก็ไล่ข้อเสียมาลูกเราฮัลโหล
ขมยาซี้ซี้ကိုขอตွားတယ်မလားခိုးမသွားပါဘူးဗျဖမ်းခေါ်တာဖမ်းပါမှန်ပါတယ်ซี้ซี้กูบ่มาเลยซี้ซี้กูบ่มาเลยซี้ซี้กูบ่มาเลยโอ้แม่ซี้ซี้ကိုตลอดตันหัวเส้นជីจ๋าเว้ยแม่ซี้ซี้ကိုเปลี่ยนลูจินเลยส่วนเองแม่ป่ายใส่นะแม่ซี้ใส่ဥษาเลยอ้าลงไม่สนหรอกบาเลยขมยาเปลี่ยนไปซวยนี่ล่ะอ้าหยอไม่รู้บ่นะกว่าง่าป้อมมาจีอ๋อเนาะไม่รู้บ่นะ แล้วแทลุกได้สงแล้วเนี่ยเมซี้ซี้ก็เปลี่ยนลูจนเลยส่วนยังตําโมเน้นเสร็จไอ้นี้เนี่ยโรงงานนี่อ้าลงก็ล้วยเปียงเลยสาจุเห็นมั้ยแล้วมันขะเนี่ยอาจารย์ตอๆปะเสร็จยุบมาบาล่ะเนี่ยฮะดิมาจกก็ซี้ๆเนี่ยบากูมาไม่เล้นได้หู ကိုဘာမှဖြစ်မှာမဟုတ်ဘူးစီးရဲ့ဘာမှမဖြစ်ဘူးစီးရဲ့ဘာမှမဖြစ်ဘူးကိုတဆင်းဘာလဲစီးရဲ့ကိုဘာမှကြာကိုဟာစီးတက်မှာစိတ်ပူတာကိုကိုဟင်ကိုကိုဟာဆရာဝန်ဆိုပေမဲ့အတတ်ပုတ်တွေလည်းကျွမ်းတယ်နော်ကိုကိုအတတ်ပုတ်တွေမကျွမ်းချင်ဘူးစီးရဲ့ကိုလိုဖြစ်သွားတာလေစီးကိုချစ်လို့ ကိုငငယ်တဲ့တခါမှရမ်းမဖြစ်ဘူးသေးဘူးစီးကိုချစ်လို့စီးကိုစိုးရင်လည်းစိတ်တည်နေတယ်ကိုဘာလို့လို့လုံးဝမှန်းတော့မသိတော့ဘူးစီးကြောင်မို့ကိုကိုကြောင်မှာနော်ကိုကိုလာမကြောက်လို့အခုလိုမျိုးဖြစ်ရတာမိစွာတေးလေးကကိုကိုရန်တွေ့နေတော့မဲလားမိစွာတေးလေးရဲ့ကိုကစီးကိုချစ်လို့လို့အခုလိုတွေကိုတင်းတင်းစီဆိုပြီးစီးတော့စိုးရင်စိတ်တည်များသွားတာ ကိုတက်တော့စီးကိုချစ်တယ်လို့တက်တည်ကြလိုက်တာပဲစီးကိုချစ်ကိုစီးရုံလာစီးရုံမှာကိုယ်စီးလေစီးကိုကိုအရင်ချစ်တာပဲကိုဘာသာလိုက်တာစီးကိုကိုခဏလေးပါဝမ်းမတာနဲ့ရောဘာဖြစ်လို့လဲစီးကိုကိုဒီထက်ဝမ်းသာစရာပြောပြရှိရဲ့ ဒီမှာကလေးရှိနေပြီ။ထမင်္ဂမိမ့်မော